ፋሲካ። በስመ አብ ወወልድ ወመንፈስ ቅዱስ አሐዱ አምላክ። ዝንቱ መጽሐፍ ሥርዓት ዘወፅአ እመንበረ ማርቆስ ሐዋርያ እመካነ መዓልታ ዘምስር ዘአንበሩ መምህራን ሊቃነ ጳጳሳት በወርኃ መጋብያን ምስጢር ርቱዓነ ሃይማኖት ዘተናገሮሙ እግዝእትነ ማርያም ዘልፈ። ወቦ አመ ትትናገሮሙ በራእይ ወቦ አመ ትትናገሮሙ በሕልም ወቦ አመ ትትናገሮሙ በገሃድ። እሉ እሙንቱ አባ አብርሃም ወአባ ማርቆስ ወአባ ማቴዎስ ገባርያነ መንክራት። ወዜና ነገሮሙሰ ሀሎ ጽሑፈ ውስተ መጽሐፈ ተአምሪሃ ለእግዝእትነ ማርያም ዘከመ ተናገረቶሙ ወዘከመ ገብረት ሎሙ ተአምራተ ወመንክራተ። ወመጽሐፈ ሥርዓቶሙሰ ተተርጎመ እምነገረ ዓረብ ለግዕዝ ብሔረ አግዓዚት በመዋዕለ ጳጳሳቲነ አባ ሚካኤል ወአባ ገብርኤል ወኤጲስቆጶስነ አባ ዮሐንስ። ሕማመ ወፅእ ውስተ ብሔረ አግዓዚት በ3 ዓመት መዋዕሊሁ ለንጉሥነ ዘርአ ያዕቆብ ዘተሰምየ ቆስጠንጢኖስ እምአመ ነግሠ በ7 ዓመት። ወመጽሐፈ ሥርዓቶሙሰ ከመዝ ይብል፦ በኵሉ እሑድ ሰንበት ለለሰሙኑ ወበኵሉ በዓላቲሃ ለእግዝእትነ ማርያም ኢያጽንዑ አንብቦተ ተአምሪሃ ለእግዝእትነ ማርያም ውስተ ኵሎን አብያተ ክርስቲያናት በዐቢይ ክብር ወበብዝኃ ትፍሥሕት እስመ ክብርት ይእቲ እግዝእትነ ማርያም ወአልቦ ዘይከብር እምኔሃ እምታሕተ እግዚአብሔር። ወአውገዙ ከመ ኢያብጥሉ አንብቦተ ተአምሪሃ ለእግዝእትነ ማርያም በኵሉ እሑድ ሰንበት ወበኵሉ በዓላቲሃ ለእግዝእትነ ማርያም። ወበዓላቲሃሰ ዝውእቱ አመ 7 ለነሐሴ ቍጽረታ ወአመ 16 ፍልሰተ ሥጋሃ እስከ 26 መዋዕለ ይግበሩ በዓለ ከመ ትንሣኤ ወልዳ አመ 10 ለመስከረም በዓተ ሥዕላ ለእግዝእትነ ማርያም ውስተ ሀገረ ጼድርያ ኀበ መካነ መዲና። ወይእቲ ሥዕል ትመስል ልብስተ ሥጋ ወያንጸፍጽፍ ኀፍ እምኔሃ አመ 20 ለዝ ወርኅ። አመ 20 ለጥቅምት ወአመ 6 ለኅዳር በዓታ ውስተ ደብረ ቁስቋም ወአመ 20 በዘርእየ ዘካርያስ ተቋመ ማኅቶት። አመ 3 ለታኅሣሥ በዓታ ውስተ ቤተ መቅደስ አመ 20 ለዝ ወርኅ ወአመ 22 በዘገብረ በዓለ ደቅስዮስ ኤጲስቆጶስ። ወሶበ አብዐለ ላቲ በዛቲ ዕለት ወሀበቶ ልብሰ ዘኢተገብረ በእደ ሰብእ ወመንበረሂ ዘኢነብር ዲቤሁ ካልእ። አመ 28 ገና ወአመ 29 በዘወለደቶ ለመድኃኒነ በዝ ወርኅ። አመ 20 ለጥር ዕረፍታ ወአመ 16 ለየካቲት በዘወሀባ ወልዳ ኪዳነ ምሕረት ለዘገብረ ተዝካራ ወለዘጸውዐ ስማ። አመ 20 ለዝ ወርኅ ወአመ 20 ለመጋቢት ወአመ 29 በዘፀነሰቶ ለመድኃኒነ በዝ ወርኅ ወአመ 20 ለሚያዝያ አመ 10 ለግንቦት ልደታ። ቦ እለ ይቤሉ አመ 10 ለመስከረም ልደታ ወንሕነሰ ንብል ጥዩቀ በከመ መሀሩነ አበዊነ ሊቃውንት አመ 10 ለግንቦት ልደታ። ወአመ 20 ለዝ ወርኅ ይትጋብኡ በምድረ ግብፅ ውስተ ቤተ ክርስቲያን እንተ ትሰመይ ደብረ ምጥማቅ ወይመጽኡ እምሥራቅ ወእምዕራብ እምሰሜን ወእምደቡብ ወእምኵሉ አህጉር ወይትዐየኑ ህየ በደባትር ወበሃይመታት ወበሰቃሎ ወበአጎብር ወይእኅዙ ገቢረ በዓላ ለድንግል ወይእኅዙ ገቢረ በዓላ ለድንግል እም20 እስከ 25 በዐቢይ ክብር ወበዐቢይ ፍሥሐ። ወድንግልሂ ታስተርእዮሙ በዝንቱ ኀሙስ መዋዕል ዘእንበለ ጽርዓት ምስለ መላእክት ወጻድቃን ወሰማዕት ምስሌሃ ወተንባላቲሂ ወክርስቲያን ይሬእይዋ ገሃደ ወይገብሩ በዓላ በዐቢይ ፍሥሐ ወበዐቢይ ክብር አመ 20 ወአመ 22 ወአመ 23 ምስሌሆን። አመ 24 በዓታ ውስተ ምድረ ግብፅ በዐቢይ በዓል። አመ 25 በዘተክለ ወልዳ አብታረ ይብሳነ ወረሰዮሙ አዕዋመ በዝ ወርኅ። አመ 8 ለሰኔ በዘአንቅዐ ወልዳ ማየ እምኰክሕ ወኮነ ፈውሰ ለድውያን። ወአመ 20 ለሰኔ በዘተጋብኡ ሐዋርያት ወበዘወረደ ወልዳ ለሕንጸተ ቤታ። አመ 20 ቅዳሴ ቤታ። አመ 20 ለሐምሌ። ወኮነ ኵሎን በዓላቲሃ ለእግዝእትነ ቅድስት ድንግል በክርኤ ማርያም ወላዲተ አምላክ 33። ወያክብርዋ ለእላንቱ በዓላት ከመ እሑድ ሰንበት ወኢይግበሩ ቦቶን ወኢምንትኒ እምዓመት እስከ ዓመት ወእስከ ለዓለም። ወበእላንቱ በዓላት እግዝእትነ ቅድስት ድንግል በክርኤ ማርያም ወላዲተ አምላክ ወበኵሉ እሑድ ሰንበት ዘኢበጽሐ በቤተ ክርስቲያን ለሰሚዐ ተአምሪሃ ለድንግል አውገዙ ሊቃነ ጳጳሳት እለ አቅደምነ ዘክሮተ ስሞሙ እመሂ ይደውኡ አው አርእስት ለእመ ኢከልኦሙ ደዌ ወምክንያት ዑቅ ወኵሉ ነውረ ሥጋ ወኵሉ ግብር ዘይከልእ በዊአ ውስተ ቤተ ክርስቲያን። እስመ ለኵሎሙ ዘይሰምዑ መጽሐፈ ተአምሪሃ እንዘ ይትነበብ ትባርኮሙ እግዝእትነ ማርያም እመሂ ለዕደው ወእመሂ ለአንስት በእላንቱ በዓላት እግዝእትነ ቅድስት ድንግል በክርኤ ማርያም ወላዲተ አምላክ። ወበእሑድ ሰንበት ይትጋብኡ ዕደው ወአንስት ውስተ ቤተ ክርስቲያን ወእምድኅረ ፍጻሜ ቅኔ ሰላም ያወፅኡ ሠርጓቲሆሙ ሠርቀ ወርቅ ወብሩር እምእደዊሆሙ ወእምአጻብዒሆሙ ወእምክሳውዲሆሙ ወእምአእዛኒሆሙ ወእምአርእስቲሆሙ። ወባሕቱ አንስትሰ ይትገልበባ ርእሶን በከመ ነገረ ጳውሎስ ወይደልዋ አስተጋቢኦን ሕሊናሆን ለሰሚዐ ተአምሪሃ ለማርያም። ወይኩን ዐቢይ አርምሞ ወአልቦ ዘይትናገር ወዘጸንዐ ቀዊሞ ወዘደክመ። አምኅረ ተአምሪሃ ለእግዝእትነ ማርያም ይባርክ ካህን ዘየዐቢ ምሥራቀ ወምዕራበ ሰሜነ ወደቡበ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። ባርክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። ባርክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። ባርክ ሰሜነ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። ባርክ ደቡበ። ለኪ፣ እሰግድ ለኪ፣ እሰግድ ለኪ ወእዌድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል ተፈሥሒ ኦ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ቃል ዘወፅአ እምኔኪ። ተፈሥሒ ኦ እግዝእትየ ማርያም ዘወፅአ እምኔኪ ኖላዌ ኄር ዘበአማን ዘኀሠሠ ለበግዕ ግዱፍ ወሶበ ረከቦ ጾረ ዲበ መትከፍቱ። ተፈሥሒ ኦ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን ማህመሚ እንተ ገደፋ እግዚአብሔር ውስተ ደይን። ተፈሥሒ ኦ እግዝእትየ ድንግል ማርያም ምድር ቅድስት እንተ በጽሐኪ እግዚአብሔር እንዘ ይጸዐን ዲበ ደመና ብሩህ ወቦአ ውስቴትኪ። ተፈሥሒ ኦ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ ኦ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ ኦ እግዝእትየ ማርያም እሙ አንቲ ለዘሐዋርያሁ አነ። ተፈሥሒ ኦ እግዝእትየ ማርያም ድንግል ዘወለድኪ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ አምላከ እንዘ ኢትትነሠት መሠረተ ማኅፀንኪ። ሰላም ለኪ ኦ እግዝእትየ ማርያም ድንግል እንተ ወለድኪ ንጉሠ እንዘ ይትረኀው ወእንዘ ይትወለጥ አንቀጸ ማኅተመ ድንግልናኪ ወተሰመይኪ እመ ወአመተ በልደተ መድኃኒነ ቅዱስ። ሰላም ለኪ ኦ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ምሕረተ በእንቲአነ ኀበ ፍቁር ወልድኪ ኢየሱስ ክርስቶስ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተአምር ዘገብረ በጊዜ ስደታ ለእግዝእትነ ምስለ ፍቁር ወልዳ ወምስለ ዮሴፍ ወሰሎሜ አመ ነበሩ ሠለስተ አውራኅ ውስተ ደብረ ወገግ። ወሶቤሃ ጸውዖሙ ኡራኤል መልአክ ለዐቀብተ ሲኦል ምስለ ሳጥናኤል። ወእምድኅረ ነበረት እግዝእትነ ምስለ ፍቁር ወልዳ ስድስት አዋርሕ ወስድስት ዕለታት እንተ መንገለ ጥቃሃ ለደብረ ወገግ ወዘሀሎ መጽአ ገብርኤል መልአክ ወይቤሎሙ ተንሥኡ እምዝየ ወሑሩ እንተ መንገለ ደቡብ ወምሥራቃቲሃ ለይእቲ ሀገር እንተ ስማ ኦፌር። ወይእቲ ሀገር ስፍሕ መርሕባ እምኵሎን አድያማት ኢትዮጵያ ወሰብአ ሀገርኒ ሠናያንኒ ራእይ ወገጽ ወእሙራን ወገቢረ ሠናይ ወጽድቅ ወፈድፋድሰ በተወክፎ ነግኅ። ወባቲ በዝኅ ወርቅ ወዕንቍ ክቡር ወሰብአ ሀገርሰ ብዑላን በንዋይ ወበአግማል ወበአንህምት ወበአጣል ወበኵሉ ክብር። ወእንዘ ይበውኡ ሀገረ እግዝእትነ ምስለ ፍቁር ወልዳ ዮሴፍ ወሰሎሜ ወብእሲ እንተ ይቤሎ ሕፃን ክልወኒ ዘሐይወ ቀዲሙ ወፅኡ ኀምስቱ አግማል እምውእቱ ሐቅል ገዳም ወሆክዎሙ ወአጽዐቅዎሙ ኢይኅልፉ ፍኖቶሙ። ወሶቤሃ ይቤሎሙ ሕፃን ለእሙንቱ አግማል ኩኑ ከመ ከማሃ ለብእሲተ ሎጥ ወኩኑ ትኩላነ ከመ እብን ዘእንበለ አንስ ኀሥሦ። ወነበሩ ዝየ እስከ አመ አንሥእክሙ ወአንቅሀክሙ ወጸዋዕክሙ ከመ ትኩኑ ሱቱፋነ አመ ጉብአትየ ኢየሩሳሌም። ወይእተ ጊዜ ኮኑ ከመ እብን ወቆሙ ዘእንበለ አንሳስሖ። ወወድቀ ፍርሃት ላዕለ ኵሉ ሰብእ ዘውእቱ ብሔር ወላዕለ ኵሉ ደወለ ኤፍሮም። ወተናገርዎ ለዝንቱ ነገር በኵሉ ብሔረ ኦፌር። ወዐቀብዎ በልቦሙ ኵሎሙ እለ ሰምዕዎ ወይቤሉ ቀዲሙ ሰማዕነ ዜናሁ ውስተ ምድር ዘሀሎ። ወአስቦ እንከ ውእቱ ዝንቱ ሕፃን እስመ እደ እግዚአብሔር ላዕሌሁ። ወበእንተዝ ነገር ተጠበበት አልባቢሆሙ። ወያሐዩ መፃጉዓነ ወያበርህ አዕይንተ ዕዉራን ወያወፅኦሙ ለአጋንንት በቃሉ ወረሰዮሙ ለአግማል አእባነ። እስመ አማልክት ተመሰሉ ሰብአ ወመጽኡ ኀቤነ። ወፈድፋደሰ ዝንቱ ሕፃን ይመስል ከመ ዕንቍ ዘላዕሌሁ ፀሐይ ያሬስል። ወበእንተዝ ንሰብሖ ወበእንተዝ ንሰብሖ ለዘፈነወ ለነ ዘንተ ወልደ ወቦቱ አስተርአየ ተአምራቲሁ ወተከሠተ ኃይላቲሁ። ይዕበይ ክብሩ ወይትለዓል ዝክሩ በእንተ ዘከመ ሐወጸነ በሣህሉ። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ተአምሪሃ ለእግዝእትነ ቅድስት ድንግል ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወእነሆ ተፈጸመ ዘተብህለ በኢሳይያስ ነቢይ እንዘ ይብል እነሆ ወልድየ ዘኀረይኩ ፍቁርየ ዘሠምረቶ ነፍስየ። አነብር መንፈስየ ላዕሌሁ ወኵነኔ ለአሕዛብ ይንግር። ወበስመ ዚአሁ ይትአመኑ አሕዛብ። ንግባእኬ ኀበ ዘቀዳሚ ነገርነ ወይቤሎ ዝንቱ ሕፃን ለዘሐይወ ብእሲ ቀዲሙ ወዘይቤሎ ትልወኒ ወወሀብኩከ አነ ሥልጣነ ከመ ታንቅሆሙ ወታንሥኦሙ ለሙታን አግማል ወትቤሎሙ ይጼውዐክሙ ዝንቱ ሕፃን ከመ ትምጽኡ ኀቤሁ ፍጡነ። ወሖረ ዝንቱ ብእሲ ፍጡነ ወይቤሎሙ ለእሙንቱ አግማል ይቤለክሙ ዝንቱ ሕፃን ንቅሑ ወተንሥኡ ፍጡነ ወንዑ ኀቤየ። ወሶቤሃ ፍጡነ ነቅሁ እሙንቱ አግማል ከመ ዘነቅሀ እምንዋም ወሖሩ እንዘ ይሠግሩ ወይትባደሩ ወደነኑ ርእሶሙ ወሰገዱ በብረኪሆሙ ቅድመ ሕፃን ወእሙ። ወሶበ ርእዩ ዘንተ ተአምረ እሙንቱሰ ሰብአ ኦፌር መኑ ውእቱ ዝንቱ ዘይትኤዘዙ ሎቱ ነፋሳት ወይሰግዱ ሎቱ አራዊተ ወእንስሳ ኦፌር። ወላዲተ አምላክ ጸሎታ በረከታ ወምሕረተ ፍቁር ወልዳ የሀሉ ምስለ ኩልነ ሕዝበ ክርስቲያን። ወሶቤሃ ይቤሎ ሕፃን ሠናየ ገበርክሙ በዕለተ መርዓዊሁ ለመርዓዊ ዘንተ መብአ ወባረኮሙ ለኵሎሙ። ወይቤላ ሕፃን ለእሙ ቅድስት ኦ እምየ ዛቲ ሀገር ብሔር ንግደትኪ ትሬኢ ክብረ ምስለ ክብረ ብሔረ ምውላድ ኢየሩሳሌም በኵሉ ክብር። እስመ ናሁ አስተዳለወት ኵሎ መፍቀሬ ከብካቢሁ መርዓዊ ወዘንተሰ ውእቱ ዘይቤ በእንተ ተዝካሩ ስቅለቱ። ወናሁ ዳግመ ወሀብኩኪ ዓራተ ዘኢተሐሰዉ ቃልየ እንከሰ በጽሐ ጊዜሁ ተመይጠ በኢየሩሳሌም። ወሶቤሃ መጽአ ገብርኤል መልአክ ወይቤላ እግዝእትነ ቅድስት ድንግል በክለ ማርያም ወላዲተ አምላክ ተንሥኢ ኦ እግዝእትየ ከመ ንሑር ሀገረኪ ናዝሬተ ወንሡ ዘንተ አምኃ እለ ሰብእ ሎቱ ለዝ ሕፃን ሰብአ ዛቲ ብሔር ኦፎር ወፀዓኑ ዲበ እሎንቱ ኀምስተ አግማል አኮኑ ድልው ለበዓለ ከብካብ መርዓዊ ዘተሰቅለ ዘበቀራንዮ ተመርዓወ አኮኑ ተቀሥፈ ወሞተ ሄሮድስ ዘየኀሥሥ ለዝንቱ ሕፃን ከመ ይቅትሎ እምቅድመ 10 አውራኅ። ወዘርአ ምውላድሰ ሄሮድስሰ እምውላደ ኤዶምያስ ወኤዶምያስኒ አኮ እምነገደ ኤሳው እኁሁ ለያዕቆብ። ጸሎታ ወበረከታ ወመንፈስ ቅዱስ ይበላ ወልድ የዐቅበነ ሕፃናት ያዕብየነ ንበል አቡነ ዘበሰማያት። ኢየሱስ ክርስቶስ መስፍን ለዘይጸውዕ ኢየሱስ ክርስቶስ ርእሰ ሕይወት። ኢየሱስ ክርስቶስ በስመ አብ ወወልድ ወመንፈስ ቅዱስ አሐዱ አምላክ። እሰግድ ለመለኮትከ እንተ ፈጠርከ ጽልመተ እምቅድመ ትግበር ብርሃነ ወአስተብአሊ መዓልተ እግዚአብሔር አሐዱ አንተ ኢኮንከ ክልኤተ በስመሰ ይሰምዩከ ሠለስተ እንዘ በመለኮት ዋሕድ ወትሑት አንተ። እሰግድ ለመለኮትከ ዘሣረርከ ምድረ ለእጓለ እመሕያው ትኩን ወለእንስሳ ማኅደረ። እግዚአብሔር ገባሪ እንበለ ተጽዕኖ በምክረ ትጸውር ደብድብ በኃይልከ እንዘ ትነብር ጠፈረ ወእንዘ ተሐንጽ መሠረተ ትጼአን ቀመረ። እሰግድ ለመለኮትከ ገባሬ መላእክት በተደምሞ ምስሌሁ ሰብዐቱ እንበለ ነባቤ በአርምሞ ለእግዚአብሔር ኃይል ወአዳፌ ነፍስ እመ ተሰጥሞ ድካምየ ትጹር በሂሩትከ በልብየ ሕማሞ ከመ ወላዲቱ ለወትጸውር ድካሞ። እሰግድ ለመለኮትከ በኃይለ አርምሞ እንበለ ድምፅ ዘጠባይ ማይ አምጻእከ እምኀበ ወኢምንት አናቅጸ እግዚአብሔር ፈታሒ ዘኢታደሉ ለገጽ። ፍታሕ ሊተ እግዚኦ እምነ እኩያን አብያጽ ወተበቀል በቀልየ በግሩም ተግሣጽ። እሰግድ ለመለኮትከ ፈጣሬ እሳት ወኢእንበለ እሳት ካልእ ውስተ ከርሠ ቈሪር ቀላይ እግዚአብሔር እሳት እንተ ዐቀ በማይ አዳም ግብርከ እግዚኦ በኵሉ ሠናይ ወኀልዮቱ ወይዴምም ወይትፌሣሕ በእዴከ ነዳይ። እሰግድ ለመለኮትከ ዘፈጠርከ ቀዳሚ ሰማያት አርያም ኅቡአ ወባሕርይ ወምስጢር ኢተርጓሚ እግዚአብሔር በእሁድ ወጣኔ ፍጥረታት ወፍጻሜ ይትነሣእ በኅብረትከ ኅሊናየ ነገረ ምስጢር ቀዋሚ። ወኢትከልሖ ለአብ ባሕርይከ ሰያሚ። እሰግድ ለመለኮትከ በራእይ ይስሚ። እሰግድ ለመለኮትከ በራእየ ኅቡአት እለ ተፈጥሩ ብርሃን ይኩን ዘይቤ ወይመጽእ እማኅደሩ እግዚአብሔር ብከ እስከነ መላእክት ገረሩ ዲያብሎስ ወድቀ እምኔሃ እምህላዌከ መንበሩ ወመንገለ ኀሳር ዕሙቅ ወረደ እምክብሩ። እሰግድ ለመለኮትከ እንተ ፈጠርከ ነፋስ ቦቱ ረሰይከ ጠባኢዐ ፍጥረት ወቅዱስ እግዚአብሔር ምዕረ ካዕበ ወሥልሰ ወአስተንፈሰ ውስተ አፉየ መዓዛ ሕይወት ሐዲስ እምሕማመ ሥጋ ወነፍስ ዘይከውን ፈውሰ። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስለ ኵሎሙ ሕዝበ ክርስቲያን ለዓለመ ዓለም አሜን። ወእምድኅረዝ ካዕበ ይቤሎሙ እግዚእነ ኢየሱስ ክርስቶስ ለክልኤቱ ዕደው ዘውእቶሙ ኒቆዲሞስ ወከሠተ ሎሙ ብዙኀ ነገረ እምትንቢተ ነቢያት በእንተ ምጽአቱ ውስተ ዓለም ወበእንተ ሞቱ በሥጋ ወትንሣኤሁ እመቃብር። ወእሙንቱሰ ኢያእመሩ እስመ ከብዳ አልባቢሆሙ። ወሶበ በጽሑ አናቅጸ ሀገር ወይቤሎሙ ለእግዚእነ ኢየሱስ ክርስቶስ አእመርነ ከመ ትፈቅድ ንሕነሰ ኢንኀድገከ ትኅለፍ እምዝ ወባሕቱ ቢል ምስሌነ በዛቲ ዕለት እስመ በጽሐ ጊዜ ንስቲት። ወቦአ ምስሌሆሙ ውስተ ቤቶሙ ወነበረ ምስሌሆሙ። ወእሙንቱሰ አክበርዎ ጥቀ ወነገሩ ጥዑመ በኀቤሆሙ። ወእምዝ አምጽኡ ማእደ ወነበሩ ምስሌሁ ከመ ይብልዑ። ወውእቱሰ ነሥአ ኅብስተ ባረከ ወፈተተ ወወሀቦሙ እምኔሁ። ወሶበ በልዑ እምውእቱ ኅብስት ተፈትሓ አዕይንተ አልባቢሆሙ ወርእዩ ብርሃነ ዐቢይ ዘፈድፈድ እምብርሃነ ፀሐይ። ወሶቤሃ ተኀብአ እግዚእነ ኢየሱስ ክርስቶስ እምአዕይንቲሆሙ። ወሶበ ተኀብኦሙ ርእዩ መልአከ ዘይቀውም ላዕለ ኦመ እሳት ወይቤሎሙ ዝንቱ ውእቱ ኢየሱስ ክርስቶስ አምላከ ሰማያት ወምድር። ቃለ አብ ቅዱስ ይምሐረና በትንሣኤ ይበዝወና በረከተ ረድኤትና እመ አምላክ ይክፈለና። እግዚአብሔር አምላክ ሀገርና ማእከል በግርማ ጽርት መንፈስ ቅዱስ ይበላ። ንበል አቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ። እግዚእ እግዚኦ እግዚአብሔር አኃዜ ኩሉ ዓለም አንተ ውእቱ ዘትከውን በስመ ሥጋነ ወመንፈስነ። እስመ አንተ ትቤ በአፈ ወልድከ ዋሕድ እግዚእነ ወአምላክነ መድኃኒነ ኢየሱስ ክርስቶስ ዘይቤሎ ለአቡነ ጴጥሮስ አንትሙ ኩሉ ገጻትኩ ካህናተ ቤተ ክርስቲያን ቅድስት። ኃጢአቶሙ እስመ ኄር አንተ ወመፍቀሬሰ እግዚአብሔር አምላክነ ወመስተሣህለ ርኁቀ መዓት ወብዙኀ ምሕረት ወጻድቅ ስርየ ኃጢአትየ ወለኵሎሙ ዐቀብቲከ አእማቲከ። አድኅን ለነ እምኵሉ አበሳ ወመርገም ለእለ አበስነ ለከ እግዚኦ እመ በቃልነ ወእመ በምግባር ወእመ በሕሊናነ ኅድግ ወስረይ ወአናሲ ወተሣሀል እስመ ኄር አንተ ወመፍቀሬሰ እግዚአብሔር አምላክነ። ኦ እግዚኦ ረስየነ ለፍቱሓነ ወግዑዛነ ወለኵሎሙ ሕዝብከ ፍትሖሙ ወሊተ ለመልዕልተ ገብርከ ፍትሐኒ። ተዘከር እግዚኦ ለአብኩር ርእሰ ሊቃነ ጳጳሳት አባ ማቴዎስ ወብፁዕ ጳጳስነ አባ ጳውሎስ አምላክነ አዕቂበከ ለነ ዓመታተ ብፁዓን ወሀበ ጽድቅ ወበሰላም። ተዘከር እግዚኦ ለመፍቀሬ እግዚአብሔር መራሔ ሀገርነ ወዕቀቦ በጽድቅ ወበሰላም። አግርር ፀሮ ወጸላኢቶ ፍጡነ። ተዘከር እግዚኦ ሊቃነ ጳጳሳት፣ ጳጳሳት፣ ኤጲስ ቆጶሳት፣ ቀሳውስት ወዲያቆናት፣ አናጉንስጢሳውያን ወመዘምራን፣ ደናግል ወመነኮሳት፣ ሄራት ወእጓለ ማውታ፣ ዕደው ወአንስት፣ አእሩግ ወሕፃናት ወኵሎሙ ሕዝበ ክርስቲያን እለ ሀለዉ ወቆሙ ውስተ ዛቲ ቤተ ክርስቲያን ቅድስት አጽንዖሙ በሃይማኖተ ክርስቶስ። ተዘከሮሙ እግዚኦ ለኵሎሙ አበዊነ ወአኃዊነ ወአኃቲነ እለ ኖሙ ወአዕረፉ በርትዕት ሃይማኖት ወደምር ነፍሳቲሆሙ ውስተ ሕፅነ አብርሃም ይስሐቅ ወያዕቆብ። ወለነኒ አድኅነነ እምኵሉ አበሳ ወመርገም ወእምኵሉ ጌጋይ ወእምኵሉ ክሕደት ወእምኵሉ መሐላ ወሐሰት ወእምኵሉ ግዘት ወእምተደምሮ ብዕልወት ወርኵስ ምስለ ዓላውያን ወአረማውያን። ጸግወነ እግዚኦ ጥበበ ወኃይለ ልበ ወልቡና ወአእምሮ ከመ ንርሐቅ ወንጕየይ እንከ እስከ ለዝሉፉ ወእምኵሉ ምግባራቲሁ ለሰይጣን ዘያነቅፍ። ሀበነ እግዚኦ ንግበር ፈቃደከ ወሥምረተ ለኵሉ ጊዜ ወጸሐፍ አስማቲነ ውስተ መጽሐፈ ሕይወት በመንግሥተ ሰማያት ምስለ ኵሎሙ። አውሎጊዮስ ኢየሱስ ክርስቶስ ክርስቶስ አምላክነ። እተፍ በየማንከ ወባርክ በእዴከ ወቀድስ በኃይልከ ወአጽምእ በመንፈስከ ዝንቱ ኅብስት ይኩን ለስርየተ ኃጢአተ ሕዝብከ። አሜን። ክርስቶስ አምላክነ ዘወድቀ ውስተ ቅዳሴ ወበአውከተ ለስርየተ ኃጢአት እምኀበ እግዚአብሔር አብ አሜን። ኃይል ወበረከተ ቁርባነ ዐቢይ ወቅዳሴ ለዛቲ ቤተ ክርስቲያን እግዚአብሔር አምላክነ ንትወከፍ። ቁርባነ አቤል በውስተ ደብር ወለኖኅ በውስተ ታቦት ወለአብርሃም በውስተ ርእሰ ደብር ወለኤልያስ በደብረ ቀርሜሎስ ወለዳዊት በደብረ ኢየሩሳሌም ዘሠሪከ ለቤተ መቅደስ ከማሁ ተወከፍ መባአ ወቁርባነ ለኃጥእ ገብርከ ዘኀብአ ለስምከ ቅዱስ ወይኩን በዘአታዊ ወፍዳ ሠናይ በዝ ዓለም ወበዘይመጽእ ጊዜ ወዘልፈ ወለዓለመ ዓለም አሜን። ክርስቶስ አምላክነ ዘበአማን እግዚእነ ዘወረድከ ውስተ ዐመ ጥሙቅ በቃና ዘገሊላ ወባረከ ሎሙ ወረሰይከ ለማየ ወይነ ከማሁ ረስዮ ለዝንቱ ወይን ዘንቡር በቅድሜከ ወኢዘንባርኮ ወቀድሶ አንጽሖ ይኩን ለሕይወተ ነፍስነ ወሥጋነ ወመንፈስነ በኩሉ ጊዜ። ሀሉ ምስሌነ አብ ወወልድ ወመንፈስ ቅዱስ ወምላእ ወይነ ትፍሥሕት ወሐሤት ለሠናይ ወለሕይወት ወለመድኃኒት ወለስርየተ ኃጢአት ለልቡና ወለፈውስ ወለምክረ መንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን። ንጽሕ ወጣዕይ ወበረከተ እለ ይሰትዩ እምደምከ ክቡር ኃላፊሆን በአማን አሜን። ቡሩክ እግዚአብሔር አኃዜ ኩሉ ዓለም አምላክነ ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ለኩልነ። ቡሩክ እግዚአብሔር አኃዜ ኩሉ ዓለም አምላክነ ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ለኩልነ። ቡሩክ እግዚአብሔር አኃዜ ኩሉ ዓለም አምላክነ ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ለኩልነ። ስብሐት ወክብር ለሥሉስ ቅዱስ አብ ወወልድ ወመንፈስ ቅዱስ ኩሉ ጊዜ ይእዜኒ ወዘልፈኒ ወለዓለመ ዓለም አሜን። ጸልዩ አበውየ ወአኀውየ ላዕሌየ ወላዕለ ዝንቱ መሥዋዕት። አቡነ ዘበሰማያት። ተዘከረኒ አቡነ በጸሎትከ ቅድስት። ከመ ይዕቀበነ በዛቲ ዕለት ቅድስት ኵሎ መዋዕለ ሕይወትነ። ወበኵሉ ሰላም አኃዜ ኵሉ እግዚአብሔር አምላክነ። መንፈስ ቅዱስ ዘሕደርካሎም መንፈስ ቅዱስ ተቐበሉ፣ ንዝሓደግኩምሎም ሓጢኣቶም ክሕደገሎም እዩ፣ ንዘይሓደግኩምሎም ግና ሓጢኣቶም ኣይክሕደገሎምን እዩ እውን ዝበልካዮም። ሕጂ እውን ኣብዛ ቅድስቲ ቤተ ክርስቲያን ብኩሉ ግዜ ናይ ክህነት ስራሕ ንዝሰርሑ ንጹሃን ኣገልገልትኻ ኣብዛ ዓለም እዚኣ ሓጢኣት ከስተስርዩን ኩሉ ማእሰርቲ ዓመጻውን ክፈትሑን ክኣስሩን፣ ኦ ጎይታ፣ ንስኻ ስልጣን ክህነት ሂብካ ኢኻ። ሕጂ ኸኣ ኦ መፍቀሪ ሰብ ካብ ምሕረትካ ንልምን ንደልን ኣለና። ምእንቲ እዞም ባሮትካ ሰብኡትን ኣንስትን ኣቦታተይን ኣሕዋተይን ኣሓተይን፣ ምእንታይ ምእንቲ ድኹም ዝኾንኩ ኣገልጋሊኻን እውን ኣብ ቅድሚ መሥውዒ ርእሶም ኣድኒኖም ዘለዉ ኩሎም ምእመናንን ምእመናትን ንልምነካ ኣለና። መገዲ ምሕረትካ ጽረገልና፣ ኩሉ ማእሰር ሓጢኣትና ቁረጸልና። ኦ ጎይታ፣ ፈሊጥና ብድፍረት ከይፈለጥናሃ ብስሕተት ብተንኰል ብኽፍኣት ልቢ ብግብሪ ኮነ ብምዝራብ ወይ ከዓ ብፍልጠት ምስኣን እንተበደልናካ ናይ ሰብ ድኻም ትፈልጥ ኢኻ እሞ፣ ኦ ለዋህ መፍቀሬ ሰብእ ጐይታ ኵሉ ፍጥረት ናይ ኃጢኣትና ስርየት ሃበና፣ ባርኸና፣ ቀድሰና፣ ናጻ ግበረና፣ ንኵሉ ሕዝብኻ ፍትሓዮም። ፍርሃት ስምካ ምልኣና፣ ቅዱስ ፍቓድካ ምፍጻም ኣጽንዓና። ኦ ለዋህ ጐይታናን ኣምላኽናን መድሓኒናን ኢየሱስ ክርስቶስ፣ ንስኻ ኢኻ እሞ ምስጋናን ክብርን ንኣኻ ነቕርብ ኣሎና። ሰማያዊ ምስ ዝኾነ ኄር ኣቦኻ ምሳኻ ማዕረ ምዕወይ ምስ ዝኾነ መንፈስ ቅዱስን ሎምን ኵሉ ሰዓትን ንዘለዓለመ ዓለም ኣሜን። እግዚአብሔር ይርኤኒ ወአልቦ ዘየኀጥአኒ። ንጉሠ ብሔር ርሱይ የኀልየኒ። በእንተ ቅድስት ሰላም ሰላም ናሰብከ እግዚአብሔር ሰላም ለዚአሁ። በእንተ ሃይማኖትነ ናሰብከ እግዚአብሔር እንተ አቅመት በንጹሕ ይዕቀብ። በእንተ ማኅበርነ ናሰብከ እግዚአብሔር እስከ ፍጻሜ ኅብረተ ፍጹም ይዕቀበነ። በእንተ ቅዱሳን ነፍሳት ናሰብከ እግዚአብሔር ወኵሉ ዘአብሳም ትጸግወነ። በእንተ ነቢያት ቅዱሳን ናሰብከ እግዚአብሔር ምስሌሆሙ ይሁልቀነ። በእንተ ሐዋርያት ጻድቃን ናሰብከ እግዚአብሔር አሥምሮ መክፈልቶሙ ይክፍለነ። በእንተ ቅዱሳን ሰማዕታት ናሰብከ እግዚአብሔር የሀበነ ንፈጽም ኪያከ ግእዘ። በእንተ ርእሰ ሊቃነ ጳጳሳት አባ ባስልዮስ ወርእሰ ሊቀ ጳጳሳት አባ ጳውሎስ ናሰብከ ከመ እግዚአብሔር የሀቦሙ ኪያሆሙ ለለዋሃን በንጹሕ ልብ ዘእንበለ ርኵስ እሙንቱ ቀዋምያነ ለቤተ ክርስቲያን። በእንተ ቀሳውስት ናሰብከ ከመ እግዚአብሔር ኢያስተስሪ እምኔሆሙ መንፈሰ ክህነት ጻድቅ ወፍርሃት እስከ ፍጻሜ ጸጋሁ ሰማያዊ ይትወከፍ። በእንተ ዲያቆናት ናሰብከ ከመ እግዚአብሔር የሀቦሙ ሩዋጸ ፍጹመ ይድርሱ ቅድስና ፍቅሮሙ ይዘከር። በእንተ ንፍቀ ዲያቆናት አናጉንስጢስ ወመዘምራን ናሰብከ ከመ እግዚአብሔር የሀቦሙ ጻድቅ ሃይማኖቶሙ ይፈጽሙ። በእንተ መበለታት ናሰብከ ከመ እግዚአብሔር ይስማዕ ስእለቶን ወፈድፋደ ጸጋ መንፈስ ቅዱስ ይጸግዎን ወሣህሎን ይትወከፍ ጻማሆን። በእንተ ደናግል ናሰብከ ከመ እግዚአብሔር የሀቦሙ አክሊለ ድንግልና ወይኩኑ ለእግዚአብሔር ውሉደ ወአዋልድ ይትወከፍ ጻማሆሙ። በእንተ መሰጋግሳን ናሰብከ ከመ እግዚአብሔር የሀቦሙ ዐስበ ትዕግሥቶሙ ይንሥኡ። በእንተ ሕዝባውያን ወማኅበራን ናሰብከ ከመ እግዚአብሔር የሀቦሙ ሃይማኖተ ፍጹም ወንጹሕ ይዕቀቡ። በእንተ ንዑሰ ክርስቲያን ናሰብከ ከመ እግዚአብሔር የሀቦሙ መክፈልተ ሠናይ ወቅጽበተ ዳግመ ልደት ለስርየተ ኃጢአት ወመዋዕለ መንግሥተ ሥላሴ ይድኅኖሙ። በእንተ መፍቀሬ እግዚአብሔር መሪ ሀገርነ ናሰብከ ከመ እግዚአብሔር ብዝኀ ሠናዮ ይጸግዎ መዋዕሊሁ። በእንተ መኳንንት ወሥልጣናት ናሰብከ ከመ እግዚአብሔር ጥበበ ወኩራዜ የሀቦሙ። በእንተ ኵሉ ዓለም ናሰብከ ከመ እግዚአብሔር ያግድም ሐልዮ ወይሔሊ ለለ አሐዱ አሐዱ ጻድቆ ዘይስእን ወዘይኄይስ። በእንተ እለ ይነግዱ በባሕር ወየብስ ወበአየር ናሰብከ ከመ እግዚአብሔር በየማነ ሣህሉ ይምርሖሙ ወያግብኦሙ ኀበ ማኅደሪሆሙ በደኅና ወሰላም። በእንተ ርኁባን ወጽሙኣን ናሰብከ ከመ እግዚአብሔር የሀቦሙ ሲሳዮሙ ዘለለዕለቱ። በእንተ ኅዙናን ወትኩዛን ናሰብከ ከመ እግዚአብሔር ይናዝዞሙ ፍጹመ። በእንተ ሙቁሓን ናሰብከ ከመ እግዚአብሔር ይፍትሖሙ ማእሰሪሆሙ። በእንተ ፄዋውያን ናሰብከ ከመ እግዚአብሔር ይመጥዎሙ ሰላመ ውስተ ብሔሮሙ። በእንተ ስዱዳን ናሰብከ ከመ እግዚአብሔር የሀቦሙ ትዕግሥተ ወትእምርተ ሠናይ ወይጸግዎ ጻማ ፍጹመ። በእንተ ሕሙማን ወጥዑያን ናሰብከ ከመ እግዚአብሔር ፍጡነ ይፈውሶሙ ወይኩን ሣህሉ ወምሕረቱ ላዕሌሆሙ። በእንተ እለ ነውሙ ቅድስት ቤተ ክርስቲያን ናሰብከ ከመ እግዚአብሔር ይጸግዎሙ መካነ ዕረፍት። በእንተ እለ አበሱ አበዊነ ወአኀዊነ ናሰብከ ከመ እግዚአብሔር የሀቦሙ መዓቱ። በእንተ ዝናማት ናሰብከ ከመ እግዚአብሔር ይኩን ዝናመ በዘይትኤቀን መካን። በእንተ ማያተ አፍላግ ናሰብከ ከመ እግዚአብሔር ይምላእ ኪያሆሙ እስከ መስፈርተ ወዐቅም። በእንተ ፍሬ ምድር ናሰብከ ከመ እግዚአብሔር የሀባ ፍሬሃ ለምድር ለዘርእ ወለመዓደን ወለኵልነ እለ በጸሎቱ ንስእል። ወናሰብከ መንፈሰ ሰላም ይክደነነ ወይጸግወነ ወያብርህ አዕይንተ አልባቢነ ወንስአሎ ለእግዚአብሔር ከመ ሰጥመ ጸሎትነ ይትወከፍ። ቅዱስ ዘያፈቅር እግዚእነ አምላክነ ወመድኃኒነ ኢየሱስ ክርስቶስ ዘየአምን በስመ ማርያም ፍሥሕት ድንግል። እስከ ጳውሎስ፣ እስከ ሐዳሰ ጳውሎስ ብክኒ ጳውሎስ እግዚኦ ይኩን። ጳውሎስ ተብስባ ሮሜ። መልእክተ ጳውሎስ ናብ ሰብ ሮሜ ካብ ምዕራፍ 1፣ ምዕራፍ 10 ካብ 1 ክሳብ መፈጸምታ። ኣቱም ኣሕዋተይ፣ ሃረርታ ልበይ ምእንትኦም ናብ ኣምላኽ ዘቕርብ ጸሎት እስራኤላውያን ምእንቲ ክድሕኑ እዩ። ኣብ ዝተጋገየ ፍልጠት ዝተመስረተ ደኣ እምበር፣ ምዕራፍ 6 ግበር። ምዕራፍ 6 ካብ 1 ክሳብ 15። ምዕራፍ 6 ካብ 1 ክሳብ 15። እሞኸ እንታይ ንበል? ጸጋ ምእንቲ ክበዝሕ ሓጢኣት እናገበርና ዶ ንንበር? ያእ ኣይፋልን። ንሕና ካብ ሓጢኣት ተፈሊና እናነበርናስ ከመይ ኢልና ደኣ ሕጂ ኣብ ሓጢኣት ክንነብር? ወይ እቶም ብክርስቶስ ዝተጠመቕና ዘበልና ኩላና ብሞቱ ከም ዝተጠመቕና ዶ ኣይትፈልጡን ኢኹም? እምበኣር ከምቲ ክርስቶስ ብኽብሪ ኣቦ ካብ ምዉታት ዝተንስአ፣ ከምኡ ኸኣ ንሕና ብሓዳስ ህይወት ምዉታት ዝተንስአ፣ ከምኡ ኸኣ ንሕና ብሓዳስ ህይወት ምእንቲ ክንነብር ብጥምቀት ምስኡ ሞትናን ተቐበርናን። ምስኡ ሓቢርና እንተ ደኣ ሞይትና፣ ምስኡ ሓቢርና ከም ንትንስእ ርግጽ እዩ። ደጊም ንሓጢኣት ከይንግዛእ፣ እቲ ሓጥእ ሰብነትና ምእንቲ ክጠፍእ፣ እቲ ኣረጊት ሰብነትና ምስኡ ከም ዝተሰቕለ ንፈልጥ ኢና። ከመይ እቲ ዝሞተ ካብ ሓጢኣት ሓራ ወጺኡ እዩ። ንሕና ምስ ክርስቶስ ካብ ሞትናስ፣ ምስኡ ድማ ብህይወት ከም እንነብር ንኣምን ኢና። ከመይ እቲ ካብ ምዉታት ዝተንስአ ክርስቶስ መሊሱ ከም ዘይመውት ንፈልጥ ኢና። ደጊም ሞት ኣብ ልዕሊኡ ስልጣን የብሉን። ብሞቱ ሓንሳእ ንሓዋሩን ንሓጢኣት እዩ ዝሞተ፣ ብህይወቱ ግና ንኣምላኽ እዩ ዝነብር። ከምኡ ድማ ንስኻትኩም ሓጢኣት ከይትገብሩ ከም ዝሞትኩም፣ ብክርስቶስ ኢየሱስ ግና ንኣምላኽ ህያዋን ከም ዝኾንኩም ርእስኹም ቁጸሩ። እምበኣር ንፍትወት ስጋ ምእንቲ ከይትግዝኡ፣ ኣብዚ መዋቲ ስጋኹም ሓጢኣት ኣይንገስ። ሞይቶም ከም ዝተንስኡ ገዛእ ርእስኹም ንኣምላኽ ወፍዩ እምበር፣ ኣካላትኩም መሳርሒ ክፍኣት ክኸውን ንሓጢኣት ኣይትሃብዋ። ኣካላትኩምሲ መሳርሒ ጽድቂ ክኸውን ንኣምላኽ ደኣ ወፍይዎ። ከመይ ትሕቲ ጸጋ እምበር ትሕቲ ሕጊ ስለ ዘይኮንኩም ንሓጢኣት ኣይክመልከኩምን እዩ። እሞኸ ደኣ ትሕቲ ጸጋ እምበር ትሕቲ ሕጊ ካብ ዘይኮንና ሓጢኣት ንግበር? ያእ ኣይፋልን። ናይ ጎይታና መድሓኒና ኢየሱስ ክርስቶስ ሃዋርያ ኣገልጋሊ ካብ ዝኾነ ዝተረኽበ ቀዳማይ ጴጥሮስ ካብ ምዕራፍ 4። ምዕራፍ 4 ካብ 4 ክሳብ 12። ናብቲ ዕያር ሰብ ምስኣቶም ስለ ዘይጐየኹም ይግረሙ፣ ንስኻትኩም ከኣ ይጸርፉኹም ኣለዉ። ንሳቶም ነቲ ህያዋንን ምዉታንን ክፈርድ ተዳልዩ ዘሎ ጸብጻብ ክብሉ እዮም። እቶም ሕጂ መይቶም ዘለዉ ሽሕ እኳ ከም ሰብ ስጋ እንተ ተፈርዱ፣ ብመንፈስ ምስ ኣምላኽ ኮይኖም ብህይወት ምእንቲ ክነብሩ ወንጌል ተሰበኸሎም። ናይ ኩሉ ነገር መወዳእታ ቀሪቡ እዩ። ስለዚ ጸሊኹም ምእንቲ ክትክእሉስ፣ ገዛእ ርእስኹም ግዝኡ፣ ጥንቁቓት ኩኑ። ኣሕዋተይ፣ ቅዱስ። ዘተሣረርከ ኀበ ላዕሌሆሙ ወባርክ ላዕለ አባግዕ አመ ርእየትከ ወአብዝኃ ለዛቲ ዐጸደ ወይን እንተ ተከልካ በየማንከ ቅዱስ ኢየሱስ ክርስቶስ። ተንሥኡ። ለጸሎት። እግዚኦ። መሠረተ ሕጊ ካብ ዝኾኑ ንጹሃት ሐዋርያት ዝተረኽበ እዚ ግብረ ዜና ሐዋርያት እዩ። ጸሎቶምን በረከቶምን ምስ ኩላትና ይኹን። ኣሜን። ግብረ ሐዋርያት ምዕራፍ 23 ካብ ፍቕዲ 13 ክሳብ 22። ምድሪ ምስ ወግሐ ኸኣ ኣይሁድ ንጳውሎስ ክሳዕ እንቐትሎ ኣይንብላዕ ኣይንስተ እናበሉ ሰሚሮም ተመኻኸሩ። እቶም ነዚ ውዲት እዚ ዝኣለሙ ካብ 40 ዝበዝሑ ነበሩ። ንሳቶም ከኣ ናብ ሊቃነ ካህናትን ናብ ዓበይትን ከይዶም፣ ንሕና ንጳውሎስ ከይቀተልና ገለ ነገር ዝጠዓመ ርጉም ይኹን ኢልና ተማሒልና ኣለና። ሕጂ ኸኣ ንስኻትኩም ምስ መጋባእያ ኾንኩም ንጳውሎስ ናባኻትኩም ከውጽእዎ እሞ ብዛዕባኡ ኣጸቢቕኩም ክትምርምሩ ከም ዝደለኹም ጌርኩም ነቲ ሓለቓ ሽሕ ንገርዎ። ንሕና ኸኣ ኣባኻትኩም ከይበጽሐ ክንቀትሎ ተዓጢቕና ኣለና በልዎም። ወዲ ሓብቱ ንጳውሎስ ከኣ ነዚ ውዲቶም ሰሚዑ ኸደ። ናብቲ ሰፈር ወተሃደራት ኣትዩ ድማ ንጳውሎስ ነገሮ። ጳውሎስ ድማ ካብቲ ሓለቓኡ 101 ጸዊዑ፣ እዚ ወዲ እዚ ንሓለቓ ሽሕ ዝነግሮ ዘረባ ኣለዎ እሞ ናብኡ ውሰዶ በሎ። እቲ ሓለቓ ሚእቲ ኸኣ ሒዙ ምስኡ ወሲዱ ናብቲ ሓለቓ ሽሕ ኣእተዎ እሞ፣ ጳውሎስ እቲ እሱር ናብኡ ጸዊዑ፣ እዚ ወዲ እዚ ዝነግረካ ዘረባ ስለ ዘለዎ ናባኻ ከእትዎ ለሚኑኒ በሎ። እቲ ሓለቓ ሽሕ ከኣ ብኢዱ ሒዙ ንበይኑ ወሰዶ። እቲ ክትነግረኒ እትደልዮ እንታይ እዩ? ኢሉ ኸኣ ሓተቶ። ንሱ ኸኣ፣ ኣይሁድ ንጳውሎስ ብዛዕባኡ ኣጸቢቖም ክሓትዎ ከም ዝደለዩ ኣምሲሎም፣ ጽባሕ ናብ መጋባእያ ከተውርደሎም ክልምኑኻ ተማኺሮም ኣለዉ። ካብኣቶም ካብ 40 ሰብኣይ ዝበዝሑ ኣድብዮምሉ ኣለዉ። ንእኡ ክሳዕ ዝቐትልዎ ከይበልዑን ከይሰትዩን ከኣ ተመሓሒሎም ኣለዉ። ሕጂ ተዓጢቖም ዝብሉኻ ክትፍጽመሎም ብተስፋ ይጽበዩ ኣለዉ። ንስኻ ግና ሕራይ ኣይትበሎም። ድሕሪ እዚ እቲ ሓለቓ ሽሕ ነቲ ወዲ፣ እዚ ንኣይ ከም ዘፍለጥካኒ ንሓደ እኳ ኣይትንገር ኢሉ ኣዚዙ ሰደዶ። ናይ እግዚኣብሔር ቃል መልአን ዓበየን ተላዕለን። በኩሉ ጊዜ ወላዲተ አምላክ እሙ ለክርስቶስ አዕርጊ ጸሎተነ መልዕልተ ኩሉ ተበዚኦ ዘወለድኪ ለነ ብርሃነ ጽድቅ ዘበአማን ክርስቶስ አምላክነ። ኦ ድንግል ንጽሕት ሰአሊ ለነ ኀበ እግዚእነ ከመ ይግበር ምሕረተ ለንሳቴ ወይስረይ ለነ ኃጣውኢነ። ሰአሊ። በአማን በእንተዝ ወለደ እጓለ እመሕያው ሰአሊ ለነ ቅድስት ከመ ይጸግወነ ስርየተ ኃጣውኢነ። ተፈሥሒ ኦ ድንግል ንጽሕት ዘበአማን ንግሥት። ተፈሥሒ ኦ ምክሐ ዘመድነ። ተፈሥሒ ኦ ዘወለድኪ ለነ አማኑኤለ አምላከነ። ንስእለኪ ከመ ትዘክረነ ውስተ ዐራቂተ ዘበአማን ቅድመ እግዚእነ ኢየሱስ ክርስቶስ ከመ ይግበር ምሕረተ ለነፍሳቲነ ወይስረይ ለነ ኃጣውኢነ። ክርስቶስ ተንሥአ ባሕቲቱ አላ ንግበር በከመ ሰማዕነ ከመ ይፍረይ ላዕሌነ ፍሬ ሠናይ ህየንተ 31,600 ከመ ትስረይ አበሳነ ለሕዝብከ ወንኩን ድልዋነ ለመንግሥተ ሰማያት። ቡሩክ እግዚአብሔር አኃዜ ኩሉ ዓለም አምላክነ። አሜን። ወቡሩክ ወልድ ዋሕድ እግዚእነ ኢየሱስ ክርስቶስ። ወቡሩክ መንፈስ ቅዱስ ጰራቅሊጦስ። እወ ጐይታየ አነ ከመ ዘአፈቅረከ አንተ ለጢአ ወለንጹሐ አባግዕየ ሐሉ በሎ። ሣልሳይ ጊዜ ድማ ስምዖን ወዲ ዮና ተፈቅረኒ ዶ ኢኻ በሎ። ጴጥሮስ ሣልሳይ ጊዜ ተፈቅረኒ ዶ ኢኻ ስለ ዝበሎ ጕህዩ ጐይታየ ንስኻ ኵሉ ትፈልጥ ኢኻ፣ አነ ከም ዘፈቅረካ እውን ትፈልጥ ኣሎኻ በሎ። ኢየሱስ ከኣ ኣባጊዐየ ኣብልዕ፣ ንስኻ ብሕጽከይ ከሎኻ ብዓለባ ተዓጢቕካ ናብ ዝደለኻዮ ትኸይድ ነበርካ። ምስ ኣረግካ ግና ኣእዳውካ ከም እተልዕል እሞ ካልእ ከም ዘዕጥቐካ ናብ ዘይደለኻዮ እውን ከም ዝወስደካ ብሓቂ ብሓቂ እብለካ ኣለኹ በሎ። እዚ ዝበለ ጴጥሮስ ብኸመይ ዝመሰለ ሞት ንኣምላኽ ከኽብሮ ከም ዘለዎ ምእንቲ ክሕብረሉ እዩ። እዚ ምስ ተዛረበ ኸኣ ሰዓበኒ በሎ። ጴጥሮስ ድማ ግልጽ ኢሉ ነቲ ኢየሱስ ዘፍቅሮ ወደ መዝሙር ክስዕቦ ከሎ ረኣየ። ንሱ እቲ ክድረሩ ከለዉ ኣብ ኣፍ ልቢ ኢየሱስ ጽግዕ ኢሉ፣ ጐይታይ፣ ኣሕሊፉ ዝህበካ መን እዩ ዝበሎ እዩ። ሽዑ ጴጥሮስ ንዕኡ ርእዩ ንኢየሱስ፣ ጐይታይ፣ እዚኸ ከመይ ምዃኑ እዩ በሎ። ኢየሱስ ከኣ፣ ክሳዕ ዝመጽእ ክጸንሕ እንተ ፈተኹኸ እንታይ ገደሰካ? ንስኻ ግዳ ስዓበኒ በሎ። ስለዚ እቲ ወደ መዝሙር እቲ ከም ዘይመውት እዚ ዘረባ እዚ ኣብ ማእከል ኣሕዋት ወጸ። ኢየሱስ ግና ክሳዕ ዝመጽእ ክጸንሕ እንተ ፈተኹኸ እንታይ ገደሰካ እዩ ዝበለ እምበር ኣይመውትን እዩስ ኣይበሎን። እቲ ብዛዕባ እዚ ዝመስከረሉን ዝጸሓፈን እዚ ወደ መዝሙር እዚ እዩ። እቲ ምስክሩ ሓቂ ምዃኑ ድማ ንሕና ንፈልጥ ኢና። ኢየሱስ ዝገበሮ ግብሪ ድማ ብዙሕ ካልእ ኣሎ። ኩሉ በብሓደ ተጻሒፉ እንተ ዝኸውንሲ፣ ነቲ ዝተጻሕፈ መጻሕፍቲ ኩሉ እዚ ዓለም እዚ ኣይምኣኸሎን ይመስለኒ። ብወልድ ዝኣምን ናይ ዘለኣለም ህይወት ኣለዎ። ይኰንን ሕያዋነ ወሙታነ። ከመ ኢይትፈታተን ለመለኮተ ጥበብ ለሰይጣን ወለመላእክቲሁ። ወዘቦ ውስተ ልቡ ቂም ወዘቦ ውስተ ሕሊና ነውር ወዝሙት ኢይቅረብ። በከመ አንጻሕኩ እደዊየ እምአፍአ አቡየ ከማሁ ንጽሕት እደዊክሙ እልክሙ። ለእመ ቀረብኩ በድፍረትክሙ ውስተ ሥጋሁ ለክርስቶስ አልቦ ለተወጠወጥክሙ ኃጢአትክሙ ኢትገብር ዲበ ርእስክሙ። ዘአስተሐቅር ዘንተ ቃለ አቃዝያስ አብ ዘሳቀ ወዘተነገረ አብ ዘቅድመ በእከይ ውስተ ቤተ ክርስቲያን ከመ ያእምር አምኆ ለእግዚእነ ኢየሱስ ክርስቶስ ወአንሥአ ኅየንተ ሩራኬ መርገም ወኅየንተ ስርየተ ኃጢአት ይርከብ ገሃነመ እምኀበ እግዚአብሔር። ተንሥእ። እግዚኦ። በበይናቲክሙ በአምኆ። ሕፃናት ይዕበየና ወረዳነ ይቅበልና አቡነ ዘበሰማያት። እምቅድመ ዓለም ወእስከ ለዓለም ሀሎ እግዚአብሔር በትሥልስቱ እግዚአብሔር በመለኮቱ እግዚአብሔር በመንግሥቱ እምቅድመ ጎሕ ወጽባሕ ወእምቅድመ መዓልት ወሌሊት ወእምቅድመ ይትፈጠሩ መላእክት ሀሎ እግዚአብሔር በመንግሥቱ እምቅድመ ይትረበባ ሰማያት ወእምቅድመ ያስተርኢ ገጸ የብስ ወእምቅድመ ይብቍል ሐመልማል ሀሎ እግዚአብሔር በመንግሥቱ ወእምቅድመ ፀሐይ ወወርኅ ወከዋክብት ወእምቅድመ ሚጠታተ ብርሃናት ሀሎ እግዚአብሔር በመንግሥቱ ወእምቅድመ እንስሳ ዘይትሐወስ ወእምቅድመ አዕዋፍ ዘይሰርር እምቅድመ አራዊት ዘባሕር ሀሎ እግዚአብሔር በመንግሥቱ እምቅድመ ይፍጥሮ ለአዳም በዘዚአሁ አርአያ ወአምሳል ወእምቅድመ ይሉም ትእዛዙ ሀሎ እግዚአብሔር በመንግሥቱ። ስብሐት ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም። በእንተ ብፁዕ ወቅዱስ ርእሰ ሊቃነ ጳጳሳት አባ ባስልዮስ ወብፁዕ ሊቀ ጳጳስ አባ ጳውሎስ እንዘ ነአኵተከ በጸሎቶሙ እስጢፋኖስ ቀዳሚ ሰማዕት ዘካርያስ ካህን ወዮሐንስ መጥምቅ ወበእንተ ኵሎሙ ቅዱሳን ወሰማዕት እለ አዕረፉ በርትዕት ሃይማኖት። ፍቁራት ክርስቲያን ዝኾኑ ህዝብኻ በረኸት ሰማያዊ ምድራውያን ባርኽ። ጸጋ መንፈስ ቅዱስ ናባና ለኣኽ። ናይ ቅድስት ቤተ ክርስቲያን ከዓ ኣፍ ደገታት ብምሕረትን ብሃይማኖትን ከም ዝረሓዉ ግበረልና። እምነት ቅድስተ ሥላሴ እውን ክሳዕ መወዳእታ እስትንፋስ ፈጽመልና። ኦ ጎይታ ኢየሱስ ክርስቶስ፣ ንዝሓመሙ ህዝብኻ ብጽሓዮም ፈውሶም። መገሻ ንዝኸዱ ኣቦታትናን ኣዴታትናን ኣሕዋትናን ኣሓትናን ምርሓዮም እሞ ብሰላም ብጥዕናን ነናብ ቦትኦም ምለሶም። ንፋሳት ሰማይን ዝናምን ባርኽ። ከም መጠን ጸጋኻ ነዛ ዓመት እዚኣ ፍረ ምድሪ እውን ባርኽ። ኣብ ገጽ ምድሪ ኸዓ ዘውትር ሓጎስን ተድላን ግበረልና። ሰላምካ ኣጽንዓልና። ኩሉ ግዜ ንዓና ሰናይ ነገር ክሓስቡ ልቢ ጽኑዓን ሓያላን ዝኾኑ ምለስ። ኩሉ ሳዕ ኣብ ቅድስት ቤተ ክርስቲያን ንዝእከቡ ሊቃውንት ቤተ ክርስቲያን ሰላም ሃብ። ኦ ኣምላኽና፣ ነፍሲ ወከፍ በብስሞም ኣብ ቅድሚ ሓያላት ዝኾኑ ሰላም ኣብዝሓሎም። ብቕኑዕ ሃይማኖት ኮይኖም ንዝሞቱን ዝዓረፉን ነፍሳት ኣቦታትናን ኣዴታትናን ኣሓትናን ኣሕዋትናን ኣዕርፍ። ክርስቶስ ኣምላኽና ኣብ ኢየሩሳሌም ሰማያዊት ዋግኦም ክኸፍሎም ብዕጣን ብቁርባን ብወይኒ ብመረብ ብመብራህቲ ብመጋረጃ ብመጽሓፍቲ ብመባዋት ብኣቑሑ ቤተ መቅደስ ንዝሓልዩ ባርኽ። ኦ ክርስቶስ ኣምላኽና፣ ምሕረት ንምርካብ ኣብዚ ምሳና ተኣኪቦም ዘለዉ ኩሎም ራህርሃሎም። ኣብ ቅድሚ መብርህን መደንገጽን መመርካ ምጽዋት ንዘቕረቡልካ ኩሎም ተቐበሎም። ዝተጨነቐት ነፍሳት ኩላ ሓጉስ፣ ብጽኑዕ ማእሰርቲ ንዝኣስሩን ኣብ ስደት ኣብ ምርኮን ዘለዉ ብመሪር መግዛእቲ ዝተሓዙን፣ ኦ ኣምላኽና፣ ምሕረትካ ኣድሕኖም። ኦ መምህርና ኢየሱስ ክርስቶስ፣ ናባኻ ኣብ ንጽልየሉ ግዜ ክንዝክሮም ዝኣዘዝካና ኩሎም ኣብ ሰማያት መንግስትኻ ዘክሮም። ንዓይ ንሓጢኣተኛ ባርያኻ እውን ዘክረኒ። ኦ ጎይታ፣ ህዝብኻ ኣድሕን፣ ንስኻ ባርኽ፣ ንዘለኣለም ሓልዮምን ኣዕብዮምን። ይስማዕ ሰማይ ወተአጽምም ምድር ወይደንግፁ መሠረታተ በፈቃደ አብ ወረደ ኀበ ማርያም ተአንገደ በድንግልና ንጹሕ እግዚአብሔር ዘወልደ። ውስተ ጽባሕ ኃይለ መለኮቱ መኳንንተ ጽልመት ሰዐረ። ቅዱስ ቅዱስ እግዚአብሔር በሥላሴሁ ዘነጋሲ ለሊሁ አርአያ ትሕትናሁ ከመ ገብረ ሰከረ። ቀሳውስት። ንሱ ንያዕቆብ ፈታዊኡ፣ ንእስራኤል ቅዱሱን ወሀቦ። ብድኅሪ እዚኣ ምድሪ ተራእየት ከም ሰብእ እውን ተመላለሰት። እንሆ ንገዛእ ርእሳ ቤት ሐነጸት፣ ሸውዓተ ኣዕኑድ እውን ኣቖመት፣ ስብሕታ ሓረደት፣ ናይ ገዛእ ርእሳ ወይኒ ኣብ ገዝኣ ዘለለት፣ መኣዳ እውን ኣሰናደአት። ኣገልገልታ ብነዊሕ ስብከት ፍልጠት ዘይብሉ ናባይ የልግስ እናበለት ለኣኸት። ነቶም ኣእምሮ ዝጐደሎም ከኣ ኅብስተይ ብልዑ፣ ወይነይ እውን ስተዩ፣ ድንቍርና ኃዲግኩም ብሕይወት ንበሩ እናበለት ጸውዐት። ጥበብሰ መድኃኒነ ውእቱ ዘቤዘወነ በዝኀ ሥጋሁ ወተሣየጠነ በንዝኀተ ደሙ ወኀረየነ ለመንግሥቱ እግዚአብሔር። ዘኢያስተጓጐየ አዕቆበ ለሊነ። አድኅነነ እምኵሉ አበሳ ወመርገም ወእምኵሉ ጌጋይ ወእምኵሉ ክሕደት ወእምኵሉ መዓተ ወእምኵሉ ግዘት ወእምተደምሮ በዕልወት ወርኵሰት ምስለ ዐላውያን ወአረማውያን። ጸግወነ እግዚኦ ጥበበ ወኃይለ ልብ ወልቡና ወአእምሮ ከመ ንርአይ ነዊሐ እንከ እስከ ዕለት ዝሉፉ ወእምኵሉ ምግባረ ክሕደት ሰይጣን ዘያፈቅር ሀበነ እግዚኦ። ንግበር ፈቃደከ ወሥምረተከ በኵሉ ጊዜ ወሰዓት ውስተ መጽሐፈ ሕይወት በመንግሥተ ሰማያት ምስለ ኵሎሙ ቅዱሳን ወሰማዕታት በኢየሱስ ክርስቶስ እግዚእነ ዘቦቱ ለአቡከ ወመንፈስ ቅዱስ ስብሐት ወይእዜኒ ወዘልፈኒ ወለዓለመ ዓለም አሜን። ኦ እግዚኦ እግዚኦ በማኅለቅተ ምሕረትከ ነጽረነ። ዘኢየአምሮ ሰብእ እስመ ኢይትረከብ ውእቱ ዘበአማን ሰብእ። እስመ እግዝእትነ ቅድስት ድንግል ማርያም እንበለ ሩካቤ ወዘእንበለ ዘርአ ብእሲ። ወካዕበ ይቤ ዝንቱ ቅዱስ ኤጲፋንዮስ ኤጲስቆጶስ ዘሀገረ ቆጵሮስ ውስተ መጽሐፉ ዘይሰመይ መልሕቅ ይቤ በእንተ ዝንቱ ኀቀለ ኵሎ ለአኳኒሆሙ ለዓላውያን ወኵሎ እከየ መናብሮ ሶበ በልዐ ወሰትየ ወዐጠቀ ግብሮ ዘከመ ተሠገወ እሙነ። ወአብጠለ ግብሮ ለአርዮስ ወለእለ ይተልዎሙ ቅያሳውያን ወእለ ይብሉ ከመ ወልደ እግዚአብሔር ዘእንበለ ነፍስ ነባቢት ከመ ይብጽሖ ሕማመ ትስብእት ዘከመ ንባቦሙ ዘውእቱ ረኃብ ወጽምእ ወድካም ወብካይ ወሁከት ወኵሉ ሕማም ዘይደሉ ቦቱ። እስመ ዝንቱ ይትበሀል ላዕለ መለኮተ ወልደ እግዚአብሔር አላ ዘበሥጋ ውእቱ። ወየሐልዩ ከመ ዘአልቦቱ ነፍስ ነባቢት ወለባዊት ወእግዚአብሔር ቃል ሶበ በጽሐ ለሥርዓቱ ወተሰብአ ነፍሰ ነባቢት ወጸመ ኵሎ ትስብእተ ዘእንበለ ኃጢአት ባሕቲታ ወረከቦ ዘይረክቦሙ ለነፍስ ወለሥጋ ዘውእቱ ድካም ረኃብ ወጽምእ ወትካዝ ወብካይ። ወአብጠለ ንባበ መነናውያን ወአጠየቀ ከመ ውእቱ ቦቱ እሙነ ወአኮ ውእቱ ምትሐት እሙነ ጸምአ ከመ ናእምር እስመ ለሥጋሁ ቦቱ ነፍስ ነባቢት ወለባዊት እስመ መለኮት ኢይጸምእ ለግሙራ። ወዳእሙ ጸምአ በነፍሱ ወደክመ በሐዊረ ፍኖት ከመ ኢይክሠት ጽድቀ ትስብእቱ። ወመጽአ እግዚአብሔር ቃል ወኮነ ከማነ ሰብአ ወለብሰ ሥጋነ ዘቦቱ ነፍስ ነባቢት። ወናሁ አነ አቀውም ለከ ሰማይ በእንተ ዝንቱ እምነ ብሉይ ወሐዲስ። ወዳዊት ነቢይ ይቤ እስመ ኢተኀድጋ ውስተ ሲኦል ነፍስየ ወኢትሁቦ ለጽድቅከ ይርአይ ሙስናሁ። ወዝንቱ ኢይክሠት ኅብረተ ነፍስ ወሥጋ ዘብእሲ ዘለብሶ እግዚእ ከመ የሀሉ ውስተ አእምሮ ወልቡና ርቱዕ። ወከማሁ ኮነ እሙነ እስመ ነፍስ ምስለ መለኮት ወረደት ውስተ ሲኦል እምነ ሥጋ ኢተፈልጠ መለኮት ዘእንበለ ሀሎ ውስተ መቃብር ሠሉሰ መዋዕለ ከመ ይክሥት ጽድቀ ትስብእቱ ቅዱስ እስመ መለኮት ነፍስ ወፈጸሙ ምስጢረ ውስተ ሲኦል ወኢተአኀዙ ውስቴቱ። በእንተ ዝንቱ ስምዐ ዘይብል እስመ ግዑዝ ውእቱ ውስተ ሙታን ወኢተፈልጠ ቦቱ ግብርናት ውስተ ሲኦል በፈቃዱ ወረደ ውስተ ሲኦል በነፍሱ። ወጴጥሮስኒ ሐዋርያ ይብል እስመ ኢይክል ሒዙቶ ሞት ወዓዲ እግዚእነሂ መድኅን ይቤ ብየ ሥልጣነ አንበራ ለነፍስየ ወአንሥአሂ። ወካዕበ ይቤ አነ ውእቱ ኖላዊ ኄር ወእሜጡ ነፍስየ ቤዛ አባግዕየ። ወካዕበ ይቤ ተከዘት ነፍስየ እስከ ለሞት። ወካዕበ ይቤ በእንተ እብል አባ አድኅና ለነፍስየ እምዛቲ ሰዓት ወባሕቱ በእንተ ዝንቱ መጻእኩ ወበጻሕክዋ ለዛቲ ሰዓት በዝንቱ ነገር ክሡተ እስመ መለኮቱ መጽአ በፈቃዱ በእንተ ዛቲ ሰዓት ወበትካዝ ዘተከዘ ዐይቆ ጽድቀ ትስብእቱ እስመ ውእቱ ከመ ንጉሥ ዐቢይ ዘቦቱ ሰብእ ምስለ ዘይቴሕቶ ወዘየአምር ዝኩ ንጉሥ ወይቤ ከመ ጸላኢሁ ይትመዋእ በመተውኦቱ ይማስና አህጉር እንተ የኀልፍ ዲቤሆን በጥበቡ። ዝኩ ንጉሥ ዐቢይ ረሰየ ርእሶ ከመ ይትመዓዕ ከመ ሀሎ ለጸላኢሁ። ወውእቱሰ ሶበ ርእየ ዘንተ አህድአ ሕሊናሁ ወተአመነ በርእሱ። ወእምዝ ተመይጠ ንጉሥ ዐቢይ ኀበ እሙንቱ አህጉር ወአግብርት ውስቴሆን ወለውእቱኒ መስተቃርያን አኀዞ ወበርበረ ኵሎ ንዋዮ ወአብጠለ ኵሎ ግብሮ። ወከማሁ እግዚአብሔር ኢበርሀ እምነ ሞት እስመ ነገሮሙ ቀዲሙ ለአርዳኢሁ እንዘ ሀለዉ ምስሌሁ በፍኖት ወይቤሎሙ እስመ ወልደ እጓለ እመሕያው ይገብእ ውስተ እደ ሰብእ ኃጥኣን ወይሰቀል ወይቀተል ወይትነሣእ እሙታን በሣልስት ዕለት። ወይቤ ጴጥሮስ ሐሰ ለከ እግዚኦ እምነ ሞት ወገሠጾ ወይቤሎ ረሐቅ እምኔየ ሰይጣን እስመ ኢተሐልይ ለእግዚአብሔር ዘእንበለ ዳእሙ ዘሰብእ። ወፈኑመ ተአምኑ ይእዜ ከመ በእንተ ፍርሃቱ እምነ ሞት ጸለየ ወሰአለ ትኅለፍ እምኔሁ ዛቲ ጽዋዕ ከመ ኢይሰመይ ሶበ ፈርሀ በከመ ይቤሉ አብዳን እምነገሮሙ ለአርዳኢሁ ዘይረክቦ። ወባሕቱሰ ጸለየ ወሰአለ በዝንቱ ከመ ይርአይ ጸላኢሁ ኀየለ ከመ ውእቱ ኢይርአይ ፍርሀ እምነ ሞት ወያንሥአ ላዕሌሁ አይሁድ ከመ ይቅትልዎ ወአሜሃ ይትወሀብ በሞቱ ሕይወት ለኵሎሙ ሙታን እስመ በእንተ ዝንቱ ሥርዓት ወተዐገሠ። ወሶበ ተሰምዐ ከመ እግዚአብሔር ሞተ አእመረ ዘከመ እፎ ሞቱ ኮነ በዐቢይ አምሳል ውእቱ። ወናሁሰ ነገረከ ጴጥሮስ በአምሳለ ሞቱ እንዘ ይብል ሞተ በሥጋ እንዘ ሕያው ውእቱ በመንፈሰ መለኮት ተወክፈ ሕማመ ሥጋ በፈቃዱ እንዘ ኢረከቦ ሕማም በህላዌሁ ወነበረ በከመ ቀዲሙ ኢረከቦ ሕማም ወኢተወለጠ እምብሉይ መዋዕላሁ። እመቦ ዘይብል እምዓላውያን እስመ ውእቱ ክፍል ኢያእመረነ ቦቱ ኢየሱስ ክርስቶስ ነባቢ ተዋጠረ ዝንቱ ይትዐወቅ እመጻሕፍት ቅዱሳት እስመ ኢሳይያስ ነቢይ ይቤ ከመ እግዚአብሔር አብ ዝንቱ ውእቱ ወልድየ ዘአፈቅር ዘሠምረቶ ነፍስየ። ሶበሰ ይትበሀል በዝንቱ በእንተ አብ ከመ ውእቱ ይቤ ነፍስየ ቦቱ ይትከሀለከ ትብል ከመ ውእቱ ለአብ ነፍስ። መኑ ውእቱ አብ ዘይሔሊ ወአብ ዘንተ በእንተ ተብህሎቱ ነፍስየ አው በኑ ይትከሀለከ ትበል ዘንተ ዓዲ እንዘ ወልደ እግዚአብሔር ተብህሎቱ ተተከዘት ነፍስየ ወበውኅሪት አንበራ ለነፍስየ ወአንሥአሂ ዘንተ ይቤሉ ዓላውያን። በምክንያተ ዝንቱ ይቤ አልቦቱ ነፍስ ከመ ኢይክሉ ለአብ ይትበሀል ቦቱ ነፍስ በእንተ ብሂሎቱ ነፍስየ። ወባሕቱ ዳእሙ ይቤ ዘንተ በአምሳል ኀበ አምሳል ሐለዩ ዘንተ በአምጣነ እዳሆሙ። ኦ አብዳን ወዕዉራነ ልብ ፈኑ እመ ትትነሥኡ በነገር ዘኢኮነ ህልወ ትመይጥዎ ለቃለ መጽሐፍ ኀበ ግዕዝክሙ ርኩስ። ወሶበ አቅደምነ ለክሙ ስምዐ እመጻሕፍት ቅዱሳት ከመ ውእቱ እግዚእነ ለነፍስ ነባቢት ወትስብእቱ ወአንትሙሂ ከመ ታብጥሉ ነገረ መጻሕፍት ዘኢይበጥል በኑ ትብሉነ በኑ ለአብ ነፍስ ወበእንተ ይቤ መጽሐፈ ኢሳይያስ ነቢይ ዝንቱ ውእቱ ወልድየ ዘአፈቅር ዘሠምረቶ ነፍስየ ቦቱ። ዘሰ ይቤ አብ ለወልዱ ዘቦቱ ሠምረት ነፍስየ በእንተ መንፈስ ቅዱስ ውእቱ ወአኮ ነፍስ ሥጋዊት እስመ ኢኮነ አብ ሥግወ ከመ ወልዱ። ዓዲ ቅያሳውያን ይቤሉ አልቦቱ ለሥጋ እግዚእነ ነፍስ። ወአርዮስሂ ይቤ እስመ በወንጌል ተብህለ ከመ ቃል ኮነ ወይቤ ከመ ቃል ኮነ ሥጋ ነፍስ። ወአነ እመይጥ ንባቦሙ ለኵሎሙ እብል እስመ መጽሐፍ ይብል ከመ እግዚአብሔር ነሥአ መሬተ እምነ ምድር ወገብሮ ለእጓለ እመሕያው ወብሂሎቱ ገብሮ ለእጓለ እመሕያው ይነግር በእንተ ኵሉ ፍጥረት ዘሀሎ በሰብእ። ወከማሁ ሶበ ይቤ በከመ ቃል ሥጋ ኮነ ናሁ ኮነ ሎቱ ዘሀሎ በሥጋ ዘእንበለ ኃጢአት ባሕቲታ። ወዓዲ እስመ እግዚአብሔር ፈጠረ ሎቱ ለሰብእ መንፈሰ ወልበ ወከበደ ወኵልያተ ወአማዑተ አሥራወ ወአመንተወ ኵሎ መላልየ ሥጋ ዘውስጥ ወዘአፍአ ወዘመርነ እስመ ዝንቱ ኵሉ ውእቱ ለእጓለ እመሕያው ዘተፈጥረ ርቱዐ። መጽሐፍሂ ኢዘከረ ዘንተ ኵሎ አምሳለ ባሕቲቱ ይቤ እስመ እግዚአብሔር ገብሮ ለእጓለ እመሕያው ወብሂሎቱ ገብሮ ለእጓለ እመሕያው ተናገረ በእንተ ኵሎሙ መላእክት። ተዘከረነ በዝንቱ አእመረነ ጥዩቀ ከመ ቦቱ እግዚእነ ነፍስ ሥጋ ፍጹም ከመ አቅደምነ ዘከረነ ምስሌሁ ለእጓለ እመሕያው ወቦቱ ተወክፈ ዘይበጽሖ። መንፈስ ቅዱስ ተወልደልና፣ ቅዳሴና ይቀበልና፣ ሕፃናት ይዕበየልና፣ ወለዳን ይዕቀበልና፣ ሰማዕታት ይምሐረና፣ ንአህጉርነ ኤርትራ ወኖርወይ መንፈስ ቅዱስ ይከልለና። አቡነ ዘበሰማያት ንበል። ጸልዩ በእንቲአነ ወበእንተ ኵሎሙ ክርስቲያን እለ ይቤሉነ ግበሩ ተዝካሮሙ። ስብሐት ለእግዚአብሔር ወካዕበ ናስተበቍዕ ኩሎ ጊዜ እግዚአብሔር አብ ለእግዚእ ወመድኃኒነ ኢየሱስ ክርስቶስ እስመ ኢመነነ ወኢተቈጥዐ ዘለፈ ወኢያርኀቀ ሣህሎ እምኔነ እስመ መሐሪ ውእቱ እግዚአብሔር አምላክነ። እወ እግዚኦ አምላከ ኩሉ ወእግዚኦ ንጉሠ ኩሉ ወእግዚኦ አኃዜ ኩሉ ወእግዚኦ መላኬ ኩሉ ወእግዚኦ መድኃኔ ኩሉ ወእግዚኦ መኰንነ ኩሉ ወእግዚኦ ማሕየዌ ኩሉ ወእግዚኦ መጋቤ ኩሉ ወእግዚኦ መሴሴ ኩሉ በከመ ደመርከ ሥጋ ወልድከ ውስተ ሥጋ ዚአነ ወበከመ ተውሳሕከ ደመ መሲሕከ ውስተ ደመ ዚአነ ከማሁ ደምር በዕርዮትከ ውስተ አልባቢነ ወስነ አምልኮተከ ውስተ ኅሊናነ። ንሕነሰ ሥጋውያን ንሔድር ሕገ ሥጋ ወንገብር ግብረ ሥጋ ወነሐውር በፍኖተ ሥጋ። አንተ ባሕቱ መሀረነ ምግባረ መንፈስ ወአለብወነ ሕገ መንፈስ ወምርሐነ ለነ እንተ ፍኖተ መንፈስ እስመ ለነ ለኃጥአን ለእመ መሐርከነ ውእተ አሚረ ትሰመይ መሓሬ ወለጻድቃንሰ በምግባሮሙ ትምሕሮሙ ወትሔሥዮ በከመ ጽድቆሙ። ኢትዝክር ለነ አበሳነ ዘትካት ፍጡነ ይርከበነ ሣህልከ እግዚኦ ኀቤከ ንጸርሕ ኀቤከ ነአወዩ ኀቤከ ንትመሀለል ለዓለመ ዓለም። ቅዳሴናን መሥዋዕትናን ይቀበለልና፣ ዝበላዕናዮ ዝሰተናዮ ክቡር ተምኒ ሕይወት ይበለልና። አምላክ ሕፃናት ይበልና፣ ወላዲተ መንፈስ ቅዱስ የውርደልና። ለአህጉርነ ኤርትራ በጸጋ መንፈስ ቅዱስ ይከልለልና። አሜን። አቡነ ዘበሰማያት። እንዘ ብዙኃን ንሕነ ፍልሰታት ዘመን ዘዚአሁ ነአምን ሞቶ። በረከት ቅድስት ኢየሩሳሌም የዋርሶም። አሜን። ወለዲ ይዕቀበና ሕፃናት የዕብየና ንበል። አቡነ ዘበሰማያት። አድኅኑ ርእሰክሙ ቅድመ እግዚአብሔር አምላክነ ወልደ ገብሩ ካህን ከመ እግዚኦ አድኅን ሕዝበከ ወባርክ ርስተከ። ኦ እግዚኦ አድኅን ሕዝበከ ወባርክ ርስተከ። ኦ እግዚኦ አድኅን ሕዝበከ ወባርክ ርስተከ። ረዓዮሙ ወአድኅኖሙ ኢየሱስ ክርስቶስ። ወጸዋዒከ ትኩን ማኅደረ ለከ እለ መጻእክሙ ወእለ ተጋባእክሙ ወእለ ጸለይክሙ ውስተ ቅድስት ቤተ ክርስቲያን፣ እለ በላዕክሙ ሥጋሁ ቅዱሰ ወእለ ሰተይክሙ ደሞ ክቡረ ለእግዚእነ አምላክነ ኢየሱስ ክርስቶስ ኃጢአተ ይስረይ ለክሙ ኃጢአተክሙ ዘገበርክሙ በአእምሮ ወበኢያእምሮ በእንተ ሥጋሁ ሥጋ መለኮት ወበእንተ ደሙ ደመ ሕግ ወሥርዓት ኢየሱስ ክርስቶስ ወልደ እግዚአብሔር ጸባኦት ወወልደ ማርያም ንጽሕት በድንግልና ወድንግልና ሥጋ ለዓለመ ዓለም። እግዚኦ መሐረነ ክርስቶስ። 12 ጊዜ። ከማሁ በእንተ እግዝእትነ ማርያም 12 ጊዜ። እግዚአብሔር የሀሉ ምስለ ኵልክሙ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 17 ለጉንበት በዛቲ ዕለት አዕረፈ ቅዱስ ዐቢይ ኤጲፋንዮስ ኤጲስቆጶስ ዘቆጵሮስ። ወዝንቱ ቅዱስ ኮነ እምአጸድ ዘቅሩብ ቤተ ገብርኤል። አበዊሁ ሰብእ ኮኑ አይሁድ ወየሐውሩ ለሕገ ኦሪት። ወእሙንቱ አብኡዎሙ ነዳያነ ወኄራነ እስመ አቡሁ ኮነ ገባረ ሞተ። አቡሁ ኀደጎ ለሥግው ቅዱስ ወለአሐቲ ወለት ወሐፀነቶሙ እሞሙ በትምህርተ ሕገ ኦሪት ወኀደገ ሎቱ አቡሁ አድገ ወእኩይ ፈድፋደ። ወአንከረቶ እሙ ለኤጲፋንዮስ ከመ ይስጦ ለውእቱ አድግ እኩይ ከመ ያዕርፍ እምእከዩ ወይትረዳእ ብእሲቱ። ወእንዘ የሐውር ቅዱስ ምስለ ውእቱ አድግ ረከቦ ለአሐዱ ብእሲ ጻድቅ ክርስቲያናዊ ዘስሙ ፊላቴዎስ። ወቀዊሞ ተናገረ ምስሌሁ ወይፈቅድ ከመ ይሣየጥ እምኔሁ ውእተ አድገ። ወውእተ ጊዜ ለወጾ ለኤጲፋንዮስ ዲበ ኵልያቱ ወወድቀ ዲበ ምድር ወአልጸቀ ነባቢተ። ወዐተበ ቅዱስ ፊላቴዎስ በትእምርተ መስቀል ላዕለ ኵልያቱ እንዘ ይብል በስመ አብ ወወልድ ወመንፈስ ቅዱስ አሐዱ አምላክ፣ በስመ አብ ወወልድ ወመንፈስ ቅዱስ። ወካዕበ ሶቤሃ እምሕማሙ ወተንሥአ ጥዑየ ከመ ዘኢበጽሖ ግሙራ። ወእምዝ ጸርሐ ፊላቴዎስ ላዕለ ውእቱ አድግ እንዘ ይብል በስሙ ለእግዚእነ ኢየሱስ ክርስቶስ ዘተሰቅለ ይደሉ ከመ ትሙት። ወበጊዜሃ ወድቀ ወሞተ። ወሶበ ርእየ ኤጲፋንዮስ እለ ክልኤተ ተአምራተ ተሰአሎ ለቅዱስ ፊላቴዎስ ወይቤሎ መኑ ውእቱ ኢየሱስ ክርስቶስ ዘተሰቅለ ወዘትገብር በስሙ ተአምራተ። አውሥኦ ለኤጲፋንዮስ ወይቤሎ ውእቱ ኢየሱስ ክርስቶስ ወልደ እግዚአብሔር ዘሎቱ ስብሐት ዘሰቀልዎ አይሁድ በኢየሩሳሌም። ወኮነ ዝንቱ ነገር ውስተ ልቡ ለቅዱስ ኤጲፋንዮስ። ወውእቱ መዋዕል ሀሎ አሐዱ ብእሲ በዓል አይሁዳዊ ነሥኦ ለኤጲፋንዮስ ወሐፀኖ እንዘ ይሜህሮ ሕገ ኦሪት። ወቀርበ ሞቱ ለውእቱ አይሁዳዊ ወኢሀለወ ወራሲ ወአውረሶ ኵሎ ጥሪቶ ለኤጲፋንዮስ። ወአሐተ ዕለተ ረከቦ አሐዱ መነኮስ ጻድቅ ዘስሙ ሉክያኖስ ማእምር ውእቱ ወጸጋ እግዚአብሔር ላዕሌሁ ወአንሶሰወ ምስሌሁ ውስተ ፍኖት። ወእንዘ የሐውሩ ክልኤሆሙ ረከቦሙ ብእሲ ምስኪን ወተሣሀሎ ለውእቱ መነኮስ ምጽዋተ። ወሶበ ኀጥአ ዘይሁቦ አውፅአ ዐጽፎ ዘጸጉሩ ወወሀቦ ኪያሃ። ወርእየ ሶቤሃ እንዘ ይበርህ ሎቱ ልብስ ጻዕዳ ለአባ ሉክያኖስ እምሰማይ። ወአንከረ ኤጲፋንዮስ በእንተ ዝንቱ ወሰገደ ለእግሩ ወተሣሀሎ ወይቤሎ መኑ አንተ ወምንት ሃይማኖትከ? ወአይድዖ ከመ ውእቱ መሲሓዊ ወሰአሎ ኤጲፋንዮስ ከመ ይረስዮ ክርስቲያናዊ። ወነሥኦ ውእቱ መነኮስ ለኤጲፋንዮስ ወአብጽሖ ኀበ ኤጲስቆጶስ ወአጥመቆ ጥምቀተ ክርስትና ወመሀሮ ሕገ ሃይማኖተ ክርስቲያን። ወይቤሎ ኤጲፋንዮስ ለኤጲስቆጶስ አንሰ እፈቅድ እኩን መነኮሰ። ወይቤሎ ውእቱ ኤጲስቆጶስ እስመ ብከ ብዙኅ ንዋይ ኢመፍትው ለከ ከመ ትኩን መነኮሰ። ወሖረ ኤጲፋንዮስ ወአምጽአ ለእኅቱ ወአጥመቃ ጥምቀተ ክርስትና ወወሀበ እምንዋዩ ለነዳያን ወለምስኪናን ምጽዋተ ለእቤራት ወለጎላውታ ወለአብያተ ክርስቲያናት ወአጥረየ ሎቱ እምኔሁ መጻሕፍተ ብዙኃተ ዘቦ በቍኤት። ወእምዝ መንኮሰ ምስለ እኅቱ ወነበረ ውስተ ደብሩ ለውእቱ መነኮስ ዘስሙ ሉክያኖስ ዘኮነ ምክንያተ ለጥምቀት። ወአሜሃ አመ 16 ዓመት እመዋዕሊሁ ወረከቦ ለቅዱስ ኢላርዮስ ዘየዐቢ ውእቱ ወሬዛ በመዋዕሊሁ ወአረጋዊ በገድሉ ወተመጠዎ ለቅዱስ ኤጲፋንዮስ ወመሀሮ ፍኖተ ምንኩስና ወትምህርተ መሲሓዊተ። ወኮነ ጸጋ እግዚአብሔር ላዕሌሁ ወአጽንዐ ሕገ ቤተ ክርስቲያን ወፍኖተ ምንኩስና በኅዳጥ መዋዕል። ወእምዝ ኮነ ፍጹመ በተጋድሎቱ ወይገብር ተአምራተ ዐበይተ እስከ ያነሥኦሙ ለምዉታን ወያወፅኦሙ ለሰይጣናት እምላዕለ ሰብእ። ወአንቅዐ ማየ ውስተ መካን ይቡስ ወአውረደ ዝናማተ ብዙኃ ጊዜያተ። ወተሰምዐ ዜናሁ ወትሩፋቲሁ ወአእምሮቱ ወበጽሑ ኀቤሁ ብዙኃን ሰብእ እምአይሁድ ከመ ይትዋስዎ ወከሠተ ሎሙ ስሕተቶሙ ወአምኑ ወተጠምቁ በእዴሁ። ወከማሁ ሜጦሙ ለብዙኃን እምጠቢባን ወዮናናውያን ወአብኦሙ ውስተ ሃይማኖተ እግዚእነ ኢየሱስ ክርስቶስ ሎቱ ስብሐት። ወተነበየ ላዕሌሁ ቅዱስ ኢላርዮስ መምህሩ ከመ ውእቱ ይሰየም ኤጲስቆጶስ ላዕለ ሀገረ ቆጵሮስ ወአዘዞ ከመ ይሑር ሀገረ ቆጵሮስ ወይኅድር በህየ ውስተ መካን ዘአዘዘ ሎቱ። ወይቤሎ ሶበ የኀሥሡከ ከመ ይሡሙከ ኤጲስቆጶሰ ኢትእበይ እስመ ውእቱ ኮነ ፈቃደ እግዚአብሔር። ወሖረ ቅዱስ ኤጲፋንዮስ ሀገረ ቆጵሮስ ወኀደረ ውስተ መካን ኀበ አዘዞ ቅዱስ ኢላርዮስ መምህሩ። ወሶበ አዕረፈ ኤጲስቆጶስ ዘቆጵሮስ ዘእምኔሁ በውእቱ ጊዜ ቦአ ኤጲፋንዮስ ውስተ ሀገር ከመ ይሣየጥ ሲሳዮ ወምስሌሁ ክልኤቱ መነኮሳት። ወሀሎ በይእቲ ደብር አረጋዊ ጻድቅ ባሕታዊ ወነገሮ እግዚእነ ወይቤሎ ሑር ምሥያተ ወትረክብ መነኮሰ ዘውስተ እዴሁ ክልኤተ አካለ ወይን ወምስሌሁ ክልኤቱ መነኮሳት። ወሖረ ውእቱ አረጋዊ ወኀሠሦ በከመ አመሮ እግዚእነ ወረከቦ ለኤጲፋንዮስ ወተስእሎ በእንተ ስሙ። ወይቤሎ ስምየ ኤጲፋንዮስ። ወይቤሎ አረጋዊ ውግር ዘንተ ወይነ እምእዴከ። ወአእመረ ኤጲፋንዮስ ከመ በጽሐ ትንቢቱ ለአባ ኢላርዮን መምህሩ። ሖረ ምስሌሁ ውስተ ቤተ ክርስቲያን ወሤሞ ዲያቆነ። ወበሣልስት ሤምዎ ኤጲስቆጶሰ ቀሲሰ ወኤጲስቆጶሰ። ወእምድኅረዝ ፈቀደ ውእቱ አረጋዊ ከመ ያሠኒ ልቦ ለቅዱስ ኤጲፋንዮስ አነበቦሙ ለሕዝብ ወአይድዖሙ ራእየ ዘበእንቲአሁ ተፈሥሑ ቦቱ ዐቢይ ፍሥሐ። ወሖረ ዝንቱ ቅዱስ ኤጲፋንዮስ በሢመተ ኤጲስቆጶስና ሑረተ ሠናየ በዘይሠምር ቦቱ እግዚአብሔር ወደረሰ ድርሳናተ ብዙኃተ ዘይትረከብ ውስቴቶን በቍዔ። ወሶበ ይሰምዕ በእንተ ብእሲ ዘአልቦ ምሕረት ይሜህሮ ወይጌሥጾ ወትረ እስከ ይትመየጥ ወይቀውም ኄረ። ወተመክነየ ላዕለ አባ ዮሐንስ ኤጲስቆጶስ ኢየሩሳሌም ሶበ ሰምዐ በእንቲአሁ ከመ አልቦቱ ምሕረት ተለቅሐ እምኔሁ ንዋየ ማዕዱ ዘኮነ ይበልዕ ቦሙ ወእሙንቱ እምወርቅ ወብሩር ወሤጦሙ ወወሀበ ምጽዋተ ለነዳያን ወለምንሹናን። ወሶበ ኀሠሠ አባ ዮሐንስ እምኔሁ ንዋየ ኢረከበ ምንተኒ ወአኀዞ ቅዱስ ኤጲፋንዮስ በጽንፈ ልብሱ ውስተ ቤተ ክርስቲያን ዘበቀበሌ እግዚእነ ሎቱ ስብሐት። ወጸለየ ቅዱስ ኤጲፋንዮስ ኀበ እግዚአብሔር ዖራ አዕይንቲሁ ለአባ ዮሐንስ ሶቤሃ ወእምዝ ሰአለ ወአስተብቍዐ ኀቤሁ በብካይ ከመ ይምሐሮ ወይክሥት አዕይንቲሁ። ወጸለየ ሎቱ ቅዱስ ኤጲፋንዮስ ወተከሥተ ታሐቲ ዓይኑ ወነገሮ ዘከመ ሤጦሙ ለንዋያተ ማዕዱ ወዘከመ ወሀቦሙ ምጽዋተ ለነዳያን። ወሶበ ለአከ ኀቤሁ አውዶክስያ ንግሥት ይምጻእ ኀቤሃ ወይትራዳእ ላዕለ ድቀቱ ወስደቱ ለቅዱስ ዮሐንስ አፈወርቅ። ወሖረ ሀገረ ቁስጥንጥንያ ፈቂዶ ይግበር ሰላመ ማእከሎሙ ወኢሰምዐቶ አውዶክስያ ንግሥት ወኢተአዘዘ ሎቱ በእንተ ዮሐንስ አፈወርቅ። ወትቤሎ ለኤጲፋንዮስ እመሰ ኢያውድቆ ለዮሐንስ እምሢመቱ ወእመ አኮ አዐጹ አብያተ ክርስቲያናት ወአርዑ አብያተ ጣዖታት። ወወፅአ ቅዱስ ኤጲፋንዮስ እምኀቤሃ እንዘ የሐዝን ወይቴክዝ ወይሔሊ ምንተ ይግበር። ወአግብርቲሃ ለንግሥት ዜነዉ በሐሰት ውስተ ሀገረ ቁስጥንጥንያ ወይቤሉ ናሁ አውደቆ ኤጲፋንዮስ ለዮሐንስ አፈወርቅ እምሢመቱ። ወሶበ ሰምዐ ቅዱስ ዮሐንስ አፈወርቅ ዘንተ ዜና ፈነወ ኀበ ቅዱስ ኤጲፋንዮስ እንዘ ይብል ለምንት ገበርከ ላዕሌየ ዘንተ ግብረ ዘእንበለ ፍትሕ አእምር ከመ ኢትመጽእ እስመ አንተ መንበረ ሢመትከ። ወኤጲፋንዮስኒ ፈነወ ሎቱ ህየንተ መልእክቱ ወይቤሎ ኢጸሐፍኩ በእንቲአከ ምንተኒ ወኢተሰናአኩ ምስለ ንግሥት ላዕሌከ ወካዕበ አንተኒ ኢትትመየጥ እምስደትከ። ወእምድኅረዝ ፈቀደ ቅዱስ ኤጲፋንዮስ ይሑር ኀበ መንበረ ሢመቱ። ወፅአ እምቁስጥንጥንያ ወሖረ በሐመር ኀበ ቆጵሮስ። ወፈቀደ እግዚአብሔር ኅልፈቶ በውስተ ሐመር እምቅድመ ይብጻሕ ኀበ መንበረ ሢመቱ ከመ ይስት ጽድቆ ለቅዱስ ዮሐንስ አፈወርቅ። ወከማሁ አፈወርቅኒ ሞተ በስደት ከመ ያስተርኢ ክብረ ኤጲፋንዮስ። ወአእመረ ቅዱስ ኤጲፋንዮስ ጊዜ ዕረፍቱ ተንሥአ ወጸለየ ወአይድዖ ለአርዳኢሁ ከመ እሙንቱ ይከውኑ ኤጲስቆጶሳተ ወእምዝ አምኆሙ ወሰከበ ወአዕረፈ በሰላም። በረከቱ ትኩን ምስሌነ ለዓለመ ዓለም አሜን። ሰላም እብል በቃለ ስብሐት ወይባቤ በከናፍር መዓዘ ከርቤ ኤጲፋንዮስ ከዊነ መንፈስ ቅዱስ ነባቤ እምአመ ረሰይኩ ሐኪመ መልአክ ግንባቤ ውስተ ልብየ እኪተ ኢኀደግኩ ይቤ። ሰላም ለአባ ሉኪያኖስ ኤጲፋንዮስ ዘዴገኖ ሕገ አበዊሁ መኒኖ ሶበ ነጸረ ገሃደ እምአእምሩ አምላክ አድኀኖ ልብሰ ክብር ጻዕዳ እንዘ ላዕሌሁ ይትፈኖ ህየንተ ወሀበ ለዕሩቅ ክዳኖ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 18 ለግንቦት በዛቲ ዕለት ወረደ መንፈስ ቅዱስ ላዕለ ሐዋርያት። ወበዛቲ ዕለት አዕረፈ ቅዱስ አባ ገአርኪ ቢጹ ለአባ አብርሃም። ወበዛቲ ዕለት ተዝካሩ ለጽሙዳ ሰማዕት። ዘአቅረብኩ ማሕሌተ አዘኪርየ አእላፈ እምእለ ተጸምዱከ ዘልፈ ለእለ አነብብ ተወከፍ ዘንዴ መጽሐፈ እንተ ረሰይከ እግዚኦ ጸሪቀ መበለት ዕኩፈ እምእለ ኅቡላን ዘተርፈ ነቢያት ቅዱሳን ሐዋርያት ሰባክያን ሰማዕታት ወጻድቃን ደናግል አዲ ወመነኮሳት ሄራን ባርኩ ጉባኤ ዛቲ መካን እስከ አረጋዊ ንኡስ ሕፃን ለዘጸሐፎ በክርታስ ወለዘ አጽሐፎ ወለዘ አንበቦ ወለዘተርጎሞ በልሳን ሐዲስ ወለዘሰምዐ ቃሎ በእዝነ መንፈስ በጸሎተ እሙ ማርያም መዓራሚተ ኩሉ እልባስ ኅቡረ ይምሐረነ ኢየሱስ ክርስቶስ። ሰላም ለክሙ ጻድቃነ ሰማዕት እለ አዕረፍክሙ በዛቲ ዕለት መዋዕለ በብዙኅ ትዕግሥት ሰአሉ ቅድመ ፈጣሪ በኵሉ ሰዓት እንበለ ንስሐ ኪያነ ኢይንሣእ ሞት። ሰላም ለክሙ ጻድቃነ ዛቲ ዕለት ኵልክሙ እኅት ወአንስት በአስማቲክሙ ቅዱሳነ ሰማይ ማእከለ ሥላሴ አንትሙ ትዝክሩነ በጸሎትክሙ በእንተ ማርያም እሙ ተማኅፀነ ለክርስቶስ በሥጋ ወደሙ አምላከ ምድር ወሰማያት አምላኮሙ ለፍጥረት አምላኮሙ ወአንተ ለአበው ቀደምት አምላኮሙ ለነቢያት አምላኮሙ ለሐዋርያት አምላከ ጻድቃን ወሰማዕት መሐረነ አምላክነ እስመ በእዴከ ንሕነ ወኢትንሥእ ኵሎ አበሳነ። በገድሎሙ ለጻድቃን ወደሞሙ ለሰማዕት ዝተለመነ እግዚአብሔር ይለመነልና። ንሃገርና ኸዓ ሕዝቢ ወገር ማሕፀርቲ መንፈስ ቅዱስ ይግበረላ። ንኹሎም ሰማዕታት ኤርትራን ማሕገረ ሕይወት ቅድስት ኢየሩሳሌም የዋርሶም። ወለዲ ይዓቅበና፣ ህፃናት የዕብየልና ንበል። አቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ። አዕይንተ እግዚአብሔር ካህናት፣ እንተልቆ ምስጢር እትነጥፉ አኀዋት፣ ዲያቆናት፣ ኣቦታት፣ ኣዴታት፣ መንግሥተ አምላክ ትወዓሉ ሕፃናት፣ በስመ አብ ወወልድ ወመንፈስ ቅዱስን ሓደ አምላክ። ከመይ ቀኒኹም? ከመይ መጺኹም? ከመይ ኣለኹም? ኣሜን። ልዑለ ባሕርይ እግዚኣብሔር ኣምላኽና ብኣና ብድኹማት ደቁ ዝኸበረን ዝተመስገነ ይኹን። እሺ፣ ሕጂ ተሪፍና ዘሎ መዝሙር ትምህርቲ ሰንበት ከቕርቡልና እዮም። ድሕሪኡ ኸዓ ቃለ ወንጌል ኣለና። ኣሕዋትና እናወፁ እታ ናይ ኩሉ ግዜ ነአምን በአብ ትብል መዝሙር በምንተ ሥላሴ ኣሚንናን ሓቢርናን ንዘምር። ነአምን በአብ ወነአምን በወልድ፣ በወልድ። ነአምን በአብ ወነአምን በወልድ፣ በወልድ። ወነአምን፣ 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 ነአምን በመንፈስ ቅዱስ። ወነአምን፣ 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 ነአምን በመንፈስ ቅዱስ። ነአምን በአብ ወነአምን በወልድ፣ በወልድ። ነአምን በአብ ወነአምን በወልድ፣ በወልድ። ወነአምን፣ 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 ነአምን በመንፈስ ቅዱስ። ወነአምን፣ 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 ነአምን በመንፈስ ቅዱስ። እሺ፣ በታ ቀዳመይቲ መዝሙርና ንምዝማር ኣሚንናን ሓቢርናን ንዘምር። ብርሃነ አምላክ። በስመ አብ ወወልድ ወመንፈስ ቅዱስ አሐዱ አምላክ። ክርስቶስ ተንሥአ እሙታን አሰሮ ለሰይጣን ሰላም ኮነ። ኣሜን። ፍስሓን ሰላምን ደስታን ረድኤትን በረኸትን ምሕረትን ናይ ጎይታናን ኣምላኽናን መድሓኒናን ኢየሱስ ክርስቶስ ምስ ኩላትና ህዝበ ክርስቲያን ይኹን። ኣዕይንተ እግዚኣብሔር ኣበው ካህናት፣ ኣሓው ዲያቆናት፣ ዓበይቲ ኣቦታት፣ ኣዴታት፣ መንእሰያት ኣሕዋት፣ ከምኡውን ንመንግስቲ እግዚኣብሔር ኣምላኽ ምሳሌ እትኾኑ ንጹሃን ህጻናት፣ ብስም ጎይታናን ኣምላኽናን መድሓኒናን ኢየሱስ ክርስቶስ በቲ ፍጹም ፍቕሩ ዘፍቀረና፣ ብፍጹም ሰላምትኡ ዝባረኸና፣ ከመይ ቀኒኹም? ከመይ ኣለኹም? ከመይ ጸኒሕኩም? ኣሜን። ልዑለ ባሕርይ እግዚኣብሔር ኣምላኽና ካብ ዕለት ናብ ዕለት፣ ካብ ሰዓት ናብ ሰዓት፣ ካብ ደቓይቕ ንደቓይቕ ዓቂቡ ሓልዩ ኣብ ቤቱ ቅዱስ ቃሉ ንኽንሰምዕ፣ ናይ ህይወትና መዝገብ፣ ናይ ህይወትና ማእረር ክንምእርር ኣብ ቤቱ ስለ ዝኣኻኸበና ዝኸበረን ዝተመስገነን ይኹን። በዛ ዕለት እዚኣ ብዙሓት ነዚ ክብሪ እዚ ክርእዩ እናኸኣሉ ግን ክርእዩ ኣይከኣሉን። ብዙሓት እውን ክሰምዑ ነዚ ነገር ክሰምዑ ደልዮም ግን ኣይሰምዑን። ንሕና ግን ካብ ኩሉ ነገራት ዓቂቡ፣ ካብ ኩሉ ነገራት ሓልዩ ኣብ ቤቱ ቅዱስ ቃላቱ ንኽንሰምዕ ስለ ዝፈቐደልና ደጊምና ክብርን ምስጋናን ይኹኖ። ከምኡ እውን ብክልተ ወገን ድንግል ዝኾነት ኣዴና ቅድስት ድንግል ማርያም በቲ ዝኽበራ ክብሪ ክብርን ምስጋናን ይብጽሓያ። ከምኡ ንኩሎም መላእኽትን ነቢያትን ሃዋርያትን ጻድቃን ሰማዕታትን በቲ ዘኽበሮም እግዚኣብሔር ኣምላኽ ክብርን ምስጋናን ይብጽሓዮም። ሕራይ እግዚኣብሔር ኣምላኽ ከም ዝሓሰቦን ከም ዝደለዮን ንሱ ከም ዝመደቦን ነዚ ዕለት እዚ እንመሃሃረሉ ቃል ካብ ወንጌል ዮሃንስ ምዕራፍ 21 ፍቕዲ 6፣ ሰራሕነ ኵላ ሌሊተ ወኢረከብነ ወኢምንትኒ ዝብል ቃል። ሙሉእ ለይቲ ክንደክም ሓዲርና፣ ግን ዋላ ሓንቲ ክንሕዝ ኣይከኣልናን ዝብል ቃል ወንጌል ዮሃንስ ምዕራፍ 21 ፍቕዲ 6 ዝርከብ ቃላት ክንመሃሃረሉ ኢና። ገላጺ ምስጢር ዝኾነ መንፈስ ቅዱስ እግዚኣብሔር ምስጢሩን ጥበቡን ይግለጸልና። ሕራይ፣ ናይ ሎማዓንቲ ወንጌል ዝነበረ ወንጌል ዮሃንስ 21 ካብ 15 ክሳብ መወዳእታ እዩ። ኣብ ገዛ ከይድና ክነንብቦ ንኽእል ኢና። ቀዲሙ ዘሎ ታሪኽ ግን ንሕና ካብ 21 ካብ 1 ዘሎ ጀሚርና ኣብ ፍቕዲ 6 ዘሎ ቃል ከዓ ኣርእስቲ ጌርና ክንመሃሃር ኢና። እግዚኣብሔር ኣምላኽ ምስጢሩን ጥበቡን ይግለጸልና። ሕራይ፣ ኣብዛ መጽሓፍ ቅዱስ እዚኣ ሒዘያ ዘለኹ፣ እዛ ቃል ዝበልክዋ፣ ሰራሕነ ኵላ ሌሊተ ወኢአኀዝነ ወኢምንትኒ ትብል ቃል ኣይንረኽባን ኢና። ኣብ ግእዝ ግን ኣላ። ምክንያቱ ኣብዚ መጽሓፍ እዚ ቅዱስ ከዓ እንታይ ገይሩ ኣብ ታሕቲ ብደቂቕ ጽሒፍዋ ኣሎ። ኣብ ግእዝ ሙሉእ ለይቲ ክንደክም ሓዲርና ዝብል ቃል ኣብ ግእዝ ይውስኽ ይብል። ግን ንቤተ ክርስቲያንና፣ ነዛ ዘለናያ ቤተ ክርስቲያን፣ ኦርቶዶክሳዊት ቤተ ክርስቲያን ናታ መርትዒ ወይ ከላይ ናታ እቲ እሙን ዝኾነ ቃል ወይ ከዓ መጽሓፍ ቅዱስ ግእዝ እዩ። ግን እዚ መጽሓፍ እዚ ቅዱስ እዚ ካብ ምንታይ ገልቢጦሞ ኣነ ኣይፈልጥን እየ። ካብ ዕብራይስጢ ክኸውን ይኽእል፣ ካብ ጽርኢ ክኸውን፣ ካብ ካልእ ነገራት ገልቢጦሞ ክኾኑ ይኽእሉ እዮም። ግን ቤተ ክርስቲያንና እትምክሓሉ ወይ ከዓ እትኣምነሉ መጽሓፍ ግን ግእዝ መጽሓፍ ቅዱስ እዩ። ስለዚ እቶም ካልኦት ቃላት፣ እቶም ካልኦት ቋንቋታት ናይ ዕብራይስጢ ክኸውን ይኽእል፣ ናይ ግሪክ ክኸውን ይኽእል፣ እዚኣቶም ንዓና ከም መነጻጸሪ መጽሓፍ ደኣ እምበሪ ከም መርትዒ ወይ ከላይ ርቱዕ ዝኾነ ቃል ኢልና ክንግልብጦ ኣይንኽእልን ኢና። ስለዚ ነዛ ቃል እዚኣ ኣብ ግእዝ ከም ዘሎ እዚ መጽሓፍ ሓቢሩ ኣብ ታሕቲ፣ ግን ኣብዚ መጽሓፍ ቅዱስ ግን ኣይጸሓፋን። ስለዚ ነቲ ቃል እሱ ኣብ መጽሓፍ ስለ ዘየለ ግን የለን ማለት ኣይኮነን፣ ከም ዘሎ ከዓ ሓቢሩና ኣሎ። ስለዚ ሙሉእ ለይቲ ክንደክም ሓዲርና ግን ዋላ ሓደ ክንሕዝ ኣይከኣልናን ዝብል ቃል ኣብ ዮሃንስ 21 ፍቕዲ 6 ዘሎ ቃል ክንመሃር ኢና። ነዚ ቃላት እዚ ዝተዛረቡ ኸ መን እዩ እንድሕር እንተ ኢልና፣ ናይ ጎይታናን ኣምላኽናን መድሓኒናን ኢየሱስ ክርስቶስ ሃዋርያት እዮም። ጎይታናን መድሓኒናን ኢየሱስ ክርስቶስ ድሕሪ ምትንስኡ ብጉባኤ ሰለስተ ግዜ ተገሊጹሎም ነይሩ። ብብዝሒ መዓልታዊ ከይተገለጸ ኣይውዕልን ነይሩ፣ ግን ብጉባኤ ብሕብረት ሃዋርያትን ኣርድእትን ቅዱሳን ኣንስትን ተኣኪቦም ከለዉ ዝተገለጸሎም ሰለስተ ግዜ ነይሩ። እቲ ቀዳማይ ጎይታና፣ እዚ ኸዓ ብምኽንያት እዩ። ጎይታ ብዘይ ምኽንያት ዝገበሮ ነገር የለን፣ ብዘይ ምኽንያት ኣብዚ መጽሓፍ ቅዱስ ዝተጻሕፈ ኸዓ የለን። ስለዚ ጎይታ ቀዳማይ ክግለጸሎም ከሎ፣ እንሆ ሃዋርያት ፈሪሖም ኣብ ዕጹው ገዛ እንከለዉ፣ እንሆ ጎይታ መጺኡ ኣብ ማእከሎም ቆመ እሞ፣ ሰላም ንዓኻትኩም ይኹን በለ። ስለዚ ኣብቲ ቀዳማይ ጎይታና መድሓኒና ኢየሱስ ክርስቶስ ኣብ ግዜ ትንሳኤኡ ምሸት ዝተገለጸሎም ምኽንያት፣ ሃዋርያት ኣዝዮም ንኣይሁድ ፈሪሖም ኣብ ገዛ ተዓጽዮም ነይሮም። ፍርሓት ስለ ዝነበሮም፣ ኣይሁድ ከምቲ ንጎይታ ዝቐተልዎ ንዓና እውን ይቐትሉና ይኾኑ ኢሎም ፈሪሖም ኣብ ገዛ ተዓጽዮም ነይሮም። ነዚ ፍርሓቶም ከርሕቕ ክብል፣ ፍርሓቶም ከወግድ፣ ፍርሓቶም ካብኣቶም ከልግስ ክብል ጎይታናን መድሓኒናን ኢየሱስ ክርስቶስ ንምሸቱ መጺኡ ኣብ ማእከሎም ቆይሙ፣ ሰላም ንዓኻትኩም ይኹን፣ እንሆ ፍርሓት ዘበለ ካባኻትኩም ይርሓቕ ክብሎም ከሎ ንርኢ ማለት እዩ። ካልኣይ ድማ ዳግማይ ትንሣኤ ኢልና እንኽብሮ ወይ ከኣ ኣግብኦተ ግብር ኢልና እነብዕሎ ዳግማይ ትንሣኤ ካብ ዕለት ብጥንተ በዓሉ 29 መጋቢት ጎይታናን መድሓኒናን ኢየሱስ ክርስቶስ ዝተንስኣሉ እዩ። ዕለት 6 መጋቢት ድማ፣ ዕለት 6 ሚያዝያ ኣግብኦተ ግብር ወይ ከዓ ዳግማይ ትንሣኤ። ነዚ ጎይታናን መድሓኒናን ኢየሱስ ክርስቶስ በዚ ዕለት እዚ እውን ካልኣይ ግዜ ተገሊጹሎም ነይሩ። ኣብዚ ዕለት እዚ ድማ ኣብቲ ቀዳማይ ክግለጽ ዝተገለጸሉ ግዜ ቶማስ ዝተባህለ ካብቶም 12 ሃዋርያት ኣይነበረን። ቶማስ ብሔረ ምውላዱ ወይ ከላይ ነገዱ እንድሕር ተሪእናዮ ካብዞም ሰዱቃውያን ዝበሃሉ እዮም። ሰዱቃውያን ድማ እንታይ ጸገም ነይርዎም? ትንሣኤ ዝበሃል ኣይኣምኑን እዮም። ሰብ ምስ ሞተ በስቢሱ ይተርፍ ኣይትንስእን እዩ ዝብል እምነት ዘለዎም ሰባት እዮም። ስለዚ ቶማስ ድማ ካብዞም ነገድ እዚኣቶም፣ ካብዞም ዓሌት እዚኣቶም ዝመጸ ሰብ ስለ ዝነበረ፣ እንሆ ጎይታ ተንሲኡ ምስ በልዎ፣ የእዳወይ ኣብቲ ዝተሸንከረ ኢዱ ወይ ከላይ ኣብቲ ዝተወግአ ጎኑ ከየእተኹ ከይዳሰስኩ ኣይኣምንን ኢሉ ጥርጥር ኣብ ውሽጡ ኣሕዲሩ ነይሩ። ነዚ ጎይታናን መድሓኒናን የሱስ ክርስቶስ ድማ ናይ ቶማስ ጥርጥር ንኸርሕቕ ንኽብል ካልኣይ ግዜ ክግለጽ ከሎ ንሪኦ ማለት እዩ። ሳልሳይ ድማ እዚ ሕጂ ንዛረበሉ ዘለና ቃል ኣብ ጥብርያዶስ ዝተባህለ ባሕሪ ወይ ከላይ ርክበ ካህናት ተባሂሉ ዓቢ በዓል ኣብ ቤተ ክርስቲያንና ዝበዓል በዓል እዩ። ዝሓለፈ ቅድሚ ክልተ ረቡዕ ዝነበረ ዕለት 23 ሚያዝያ ጥንተ በዓሉ ድማ እዩ። በዚ ድማ ጎይታናን መድሓኒናን የሱስ ክርስቶስ እንሆ ሃዋርያት ፍርሓቶም ከም ዝረሓቐሎም ንኽንርኢ ወፂኦም ዓሳ ክገፍፉ ከለዉ ንሪኦም ማለት እዩ። ነዚ ጎይታናን መድሓኒናን የሱስ ክርስቶስ ሃዋርያት ዝጸውዖም ኣብ ወንጌለ ማርቆስ ምዕራፍ 1 17 ክሳብ 18 ዘሎ እንድሕር ተሪእናዮ፣ እንሆ ጎይታናን መድሓኒናን የሱስ ክርስቶስ ንሃዋርያት፣ ነዞም ኣብ ብፍላይ ኣርባዕተ ሃዋርያት ክጽውዕ ከሎ እንታይ ኢልዎም ነይሩ? ንዑ፣ እንሆ ካብ ዓሳ ምግፋፍ ናብ ምንታይ? ሰብ ክትገፉ ደድሕረይ ሰዓቡኒ ኢልዎም ነይሩ። ዓሳ ምግፋፍ ይኣኽለኩም ካብ ሕጂ እኒኦ። ካብዛ ሕጂ ግዜ ግን እንታይ ክትገፉ ኢኹም ኢልዎም ነይሩ? ሰብ ክትገፉ ኢኹም፣ ንዑ ተኸተሉኒ ኢሉ ነዞም ኣርባዕተ ሃዋርያት ክጽውዖም ከሎ ዮሃንስን እንድርያስን፣ ዮሃንስን ያዕቆብን እንድርያስን ጴጥሮስን ክጽውዖም ከሎ ንሪኦም። ስለዚ ጎይታናን መድሓኒናን የሱስ ክርስቶስ ነዞም ሃዋርያት እዚኣቶም ካብታ ግዜ እቲኣ ሰብ ንኽገፉ፣ ሰብ ናብኡ ንኸምጽኡ፣ ሰብ ናብ መንግስቲ ኣምላኽ ንኸምጽኡ ሸይምዎም ነይሩ። ኣብዚ ዕለት እዚ እንሪኦ ግን፣ እንሆ ቅዱስ ጴጥሮስ እንታይ ኢሉ? እንሆ ኣነሲ እንታይ ክገብር እየ ኢሉ? ዓሳ ክገፍፍ ክኸይድ እየ ኢልዎ። 3 ዓመትን 3 ወርሕን ዝገደፎ፣ ዝሓደጎ ልማዱ ናብ ልማዱ ክምለስ ከሎ ንሪኦ ማለት እዩ። ነዚ ኸዓ ምኽንያት ነይርዎ እዩ ቅዱስ ጴጥሮስ። ጴጥሮስ ኣብ ውሽጡ ተስፋ ናይ ምቑራጽ ነገር ነይሩ፣ ተስፋ ናይ ምቑራጽ ሓሳብ ነይርዎ እዩ። ተስፋ ቆሪጹ ነይሩ እዩ። ምኽንያቱ ንኢየሱስ ክርስቶስ፣ ጎይታናን መድሓኒናን ኢየሱስ ክርስቶስ፣ ቅዱስ ጴጥሮስ ኣብ ዮሃንስ 13 መጀመርያ ክንርኢ ከለና፣ ቅዱስ ጴጥሮስ ኣብ ቅድሚ ሃዋርያት ክምካሕ ከሎ ንሪኦ። እንሆ ጎይታ ክኸይድ እየ ምስ በሎ፣ ጴጥሮስ እንታይ ኢሉ? ጎይታይ ናበይ ኢኻ ክትከይድ? ምስ በሎ፣ እንሆ ናብቲ ኣነ ዝኸዶ ሕጂ ክትስዕበኒ ኣይትኽእልን ኢኻ፣ ዳሕራይ ግን ክትስዕበኒ ኢኻ ኢልዎ። ጴጥሮስ ግን በዚ ኣቑሙ ስቕ ከይበለ እንታይ ኢሉ? እንሆ ኩሎም ሃዋርያት ተበቲኖም እኳ እንተሓደጉኻ፣ ኣነ ግን እንታይ ኢሉ ነይሩ? ኣይሓድገካን ኢሉ ተመኪሑ ነይሩ ቅድሚ ሃዋርያት። ኩሎም ተገደፉኻ፣ ኣነ ግን ኣይሓድገካን ኢሉ። ጎይታ ኸዓ እንታይ ኢልዎ? እንሆ ጴጥሮስ ደርሆ ስጋዕ ዝንቁ ክንደይ ግዜ ክትክሕደኒ ኢኻ ኢልዎ። ወንጌል ዮሃንስ 18 ተሪእና ኢኻ ማለት። ሰለስተ ግዜ ክትክሕደኒ ኢኻ ኢልዎ። ምስ ከሓዶ ድማ ጴጥሮስ ደርሆ ክንቁ ከሎ ንሪኦ። ጴጥሮስ ኣዝዩ ንብዓት ነቢዑ በኽዩ ተነሲሑ እዩ ሽዑ። ዋላ እኳ ኣብዚ ግዜ እዚ ጎይታናን መድሓኒናን የሱስ ክርስቶስ ተገሊጹ ሓጢኣትካ ሓዲገልካ ይቕረ ኢለልካ እኳ እንተበሎ፣ እንተዘይበሎ፣ ግን ኣብ ወንጌል ማርቆስ 16 ፍቕዲ 7 ክንርኢ ከለና፣ እተን ቅዱሳን ኣንስቲ ትንሳኤ ናይ ጎይታናን መድሓኒናን የሱስ ክርስቶስ ንኽሪኣ ናብ መቓብር ኣብ ዝኸዳሉ ቅዱሳን መላእኽቲ ተገሊጾም እንታይ ኢሎም ነይሮም? እንሆ ኪዳ እሞ ናብ ሃዋርያት ደቂ መዛሙርቱን ንጴጥሮስን እንታይ ግበራ? ጎይታ ከም ዝተንስአ ንገሮም፣ ናብ ገሊላ ድማ ክቕድመኩም እዩ፣ ኣብኡ ክግለጸልኩም እዩ በሎም። እንታይ ኢሉ? ካብዚ ፍልይ ኣቢሉ ካብዞም 12 ሃዋርያት ንመን ጸዊዕዎም? ንደቂ መዛሙርቱን ንመንን? ንጴጥሮስን። ምኽንያቱ እቶም ናይ ጎይታናን መድሓኒናን የሱስ ክርስቶስ ሃዋርያት ኣርድእትን 36 ቅዱሳን ኣንስቲ ጴጥሮስ ተመኪሑ ክኽሕድ ከሎ ስለ ዝረኣዩ፣ እንሆ ንጎይታ ዝኸሓደ ሰብ እዩ ኢሎም ካብቲ ማሕበር ከይግልልዎ፣ ኢየሱስ ክርስቶስ ግን ይቕረ ከም ዝበለሉ ንኽሕብሩ ቅዱሳን መላእኽቲ እንሆ ንጴጥሮስ ድማ ንገሮ፣ ትንሳኤ ጎይታናን መድሓኒናን የሱስ ክርስቶስ ከም ዝተንስአ ንጴጥሮስ ከኣ ንገሮ ኢሉ። በዚ ጴጥሮስ ጎይታናን መድሓኒናን የሱስ ክርስቶስ ከም ዝሓደገሉ፣ ንጥርጥሩ፣ ነቲ ዝተመክሖ ወይ ከላይ ነቲ ዝኸሓዶ ክሕደት ከም ዝሓደገሉ በዚ ምስክር ንኣምን ማለት እዩ። እንሆ ናብቲ ዝሓደጎ ልማዱ ክምለስ ከሎ ንሪኦ። 3 ዓመትን 3 ወርሕን ምስ ጐይታ ኣብ እግሪ ጐይታ ተማሂሩ፣ ነቲ ሰብ ክትገፍፍ ኢኻ ኢሉ ዝተጸውዐ ጻውዒት ሓዲጉ፣ እንታይ ክገብር ተመሊሱ? ዓሳ ክገፍፍ ተመሊሱ፣ ናብቲ ናይ ቀደም ግብሩ። ብዙሓት ካብዚ እንመሃሮ ነገር እንድሕር ተሃልዩ፣ እግዚኣብሔር ኣምላኽ ንብዙሕ ጸጋታት ጸዊዑና እንከሎ፣ ንብዙሕ ሰናይ ነገራት ጸዊዑና ከሎ፣ ግን ብግብርና ካልእ ስራሕ፣ ናብ ካልእ ስራሕ ንዋፈር ሰባት ብዙሓት ኢና። ብፍላይ እዚ ነገር እዚ ኣብ ካህናት እንድሕር ደኣ ተኸይዱ ዝገደደ ይኸውን ማለት እዩ። ብክህነት ተጸዊዖም ሰባት ግን ብክህነት ንኣገልግሎት ተጸዊዖም በቲ እግዚኣብሔር ኣምላኽ ዝሃቦም ጸጋ ጸኒዖም ክሓድ ዝግብኦም ግን ናብ ካልእ ናይ ስጋዊ ግብሪ ዝነብሩ ሰባት ብዙሓት እዮም። ድሒርና ክንርኢ ኢና እቲ ምስጢር ማለት እዩ። ስለዚ ሃዋርያ ጴጥሮስ ንሱ ጥራይ ከይኣክል ድማ እቶም ምስኡ ዝነበሩ ሃዋርያት ካብኡ ድማ እንታይ ኢሎም? ንሕነሰ ነሐውር ምስሌከ። ንሕና ድማ እንታይ ክንከውን ኢና? ምሳኻ ንኸይድ ዓሳ ንገፍፍ። ሓደ ብዝገብሮ ስሕተት ብዙሓት ተኸቲልና ንጸድፍ ብዙሓት ኢና ኣብዚ ግዜ እዚ ማለት እዩ። ሜድያ ዘምጽኦ ብዙሕ ነገራት ኣሎ። ነቲ ቅኑዕ ነገር ከይፈለጥና ንብዙሕ ስሕተታት ተኸቲልና ንኸይድ ኣብዚ ግዜ ብዙሓት ሰባት ኢና ማለት እዩ። እግዚኣብሔር ኣምላኽ ካብዚ ከም ዝሰውረና። ስለዚ ጴጥሮስ ናቱ ጥራይ ከይኣክል ካብቶም ናቶም ሃዋርያት ከዓ ለኪምዎም እንታይ ገይሩ? ዓሳ ክገፉ ከይዶም። ሽዑ ጎይታናን መድሓኒናን የሱስ ክርስቶስ ምስ ወግሐ ናብ ሃዋርያት መጸ። ኣብ ገምገም ባሕሪ ቆይሙ ድማ እንታይ ኢልዎም? ደቂቅየ ቦኑ ብክሙ ዓሣ ዘንበልዕ ኢልዎም። ደቀይ ገለ ዝብላዕ ዓሳ ዶ ኣለኩም ኢልዎም። የብልናን ኢሎሞ። በሉ ጕሕዉ መሣግሪክሙ ውስተ ሐመር ወትረክቡ ብዙኀ። እነሆ መሥገርኩም መርበብትኹም መግፈፊ ዓሳኹም ናብ የማን ጃልባ ደርብይዎ እሞ እንታይ ክትረኽቡ ኢኹም? ብዙሕ ክትሕዙ ኢኹም ኢልዎም። ኣብዚ ግዜ እዚ እንታይ ኢሎም ሃዋርያት ሽዑ? ሠራሕነ ኵላ ሌሊተ ወኢአኀዝነ ወኢምንትኒ ወበቃልከሰ ናወርድ። እንሆ ሙሉእ ለይቲ ክንደክም ሓዲርና ኢና። ሙሉእ ለይቲ ክንገፍፍ ኢልና ክንደክም ሓዲርና ኢና። ግን ዋላ ሓደ ክንሕዝ ኣይከኣልናን። ስለ ቃልካ፣ ስለ ትእዛዝካ ግን እንታይ ንገብር? ነውርድ ኢሎም ሕራይ ኢሎም ክእዘዙ ከለዉ ንሪኦም። ኣብዚ ሃዋርያት በቲ ዝገበርዎ እቲ ጻውዒት ተጸውዕዎ ጻውዒት ሓዲጎም ናብ ዓሳ ምግፋፍ ክምለሱ ከለዉ ኣብ ቅድሚ እግዚኣብሔር ሓጢኣት ከም ተቖጸረሎም በዚ ንፈልጥ ማለት እዩ። እዚ ነቲ ተጸውዕዎ ጻውዒት ሓዲጎም ናብ ካልእ ግብሪ ክምለሱ፣ ናብ ናይ ቀደም ኣመሎም ክምለሱ እንከለዉ ሓጢኣት ከም ዝኾነ፣ ሓጢኣት ከም ተቖጸረሎም ንርኢ። እዚ ድማ ብምንታይ ንኣምን ንፈልጥ እንድሕር ተኢልና፣ ቀዳማይ ሙሉእ ለይቲ ቁሪ ክቕዘፉ፣ ሙሉእ ለይቲ ናይ ባሕሪ ንፋስ ክህረሙ ሓዲሮም፣ ግን ዋላ ሓንቲ ዓሳ ከይሓዙ ሓዲሮም። ብድኻም ጥራይ ተመሊሶም ማለት እዩ። ካልኣይ ድማ ጎይታናን ኣምላኽናን መድሓኒናን የሱስ ክርስቶስ ምስ ሃዋርያት 3 ዓመትን 3 ወርሕን ነይሩ እዩ። 3 ዓመትን 3 ወርሕን ንሓንቲ ደቂቕ ንኻሊእ ተፈልይዎም ዘይፈልጥ ኣምላኽ ግን እንታይ ኢልዎም? እንታይ ኢሉ ኣብቲ መጽሓፍ? እንሆ ጎይታ ኢየሱስ ክርስቶስ ኣብ ገምገም ባሕሪ ቆይሙ ክሓቶም ከሎ፣ ወእሙንቱሰ ኢያእመሩ፣ ንሳቶም ግን እንታይ ኣይገበርዎን? ኣይፈለጥዎን። መን ምዃኑ ዋላ ሓንቲ ክፈልጥዎ ኣይከኣሉን። ሓጢኣት ነቲ እትፈልጦ ነገር፣ ነበርካ ነገር ካብ ውሽጥኻ ሓኺኹ ከም ዘጥፍኣልካ ንፈልጥ ማለት እዩ። ወዲ ሰብ እቲ እግዚኣብሔር ኣምላኽ ዝሃቦ ግብሪ ሓዲጉ ናብ ሓጢኣት ክምለስ እንከሎ፣ እቲ ዝፈልጦ ዝነበረ ሰናይ ግብርታት እውን ካብኡ ተሓኺኹ ከም ዝኸይድ ንርኢ ማለት እዩ። ስለዚ ሃዋርያት በዚ ነገር እዚ ነቲ ዝፈልጥዎ፣ ነቲ ኣብ እግሩ ናይ ቃሉ ትምህርቲ፣ ናይ ኢዱ ተኣምራት ሪኦም ምስኡ ዝነበሩ ሃዋርያት ከላልይዎ ኣይከኣሉን። ካልእ ሳልሳይ እውን ምልክት ሂብዎም ነይሩ። ጎይታናን መድሓኒናን የሱስ ክርስቶስ ደቂቅየ ኢሉ ጸዊዕዎም፣ ደቀይ ኢልዎም። ኣብቲ ግዜ እቲ ሃዋርያ፣ ብፍላይ ሃዋርያ ጴጥሮስ ወዲ 58 ዓመት እዩ። የሱስ ክርስቶስ ወዲ 33 መንእሰይ እዩ። መንእሰይ ወደይ ኢልዎ ንሓደ ኣረጊት ኣቦ ወይ ከዓ ንሓደ ሽማግለ መንእሰይ ወደይ ወይ ከዓ ደቀይ ኢሉ ክጽውዕ እንከሎ ሰጋእ ንብል ኢና ሓቂ። ሃዋርያት በዚ ክለልይዎ ይኽእሉ ነይሮም። ዓቢ ሰብ ኣይኮነን፣ ንእሽተይ መንእሰይ እዩ ደቀይ ዝብሎም ዘሎ። በዚ ኣምላኽ ምዃኑ ክፈልጥዎ ግብኦም ነይሩ። ኢየሱስ ክርስቶስ ምዃኑ ከለልይዎ ግብኦም ነይሩ፣ ግን ኣይለለይዎን። እዚ ርእዮ ማዕረ ክንደይ እቲ ዝተጸዋዕካሉ ጻውዒት ሓዲግካ ናብቲ ዘይተጸዋዕካሉ ነገር ክትከይድ እንከለኻ ከም ዘይሰልጠካ ማለት እዩ። ቁሪ ደኣ ክቕዘፉ ሓዲሮም እምበረይ ሓደ ዓሳ ክሕዙ ኣይከኣሉን። ግን ንሱ ለዋህ ኣምላኽ፣ ለዋህ ፈጣሪ ስለ ዝኾነ፣ ከምቲ ንሶም ዝገበርዎ፣ ከምቲ ንሶም ዝሓሰብዎ ዘይኮነ፣ በቲ ንሱ ዝሓሰቦ ከመይ ገይሩ ነገራት ከም የቃንዓሎም ክንርኢ ኢና ማለት እዩ። ስለዚ ቅዱስ ሃዋርያ ጴጥሮስ ነዚ ነገራት እዚ ንሃዋርያት ናቱ ጥራይ ከይኣክል ንብዙሓት ነቶም ሃዋርያት ለኪምዎም ክኸይድ ከሎ ንርኢ ማለት እዩ። ስለዚ ብዙሓት ብናይ ክልተ ሰለስተ ሰባት ብብዙሕ ነገራት ንሰባት ንኽተል ንኽእል ኢና። ብብዙሕ ነገራት ደድሕሪ ሰባት ክንስዕብ ንኽእል ኢና። ግን ቅዱስ ዮሃንስ ኣብ መልእኽቱ እንታይ ኢሉ? ለኵላ መንፈስ አላ መርምርዋ። ንኵሉ መንፈስ ዘበለ እንታይ ኣይትግበርዎ ኢሉ? ኣይትእመንዎ ኢሉ። ኣብዚ ግዜ ዘሎ መንፈስ ብዙሕ እዩ። ኣብዚ ግዜ ዘሎ መንገዲ ብዙሕ እዩ። ነዚ ኣየናይ መንገዲ ሒዝና ንኸይድ ክንምርምር ይግብኣና እዩ። ካብ እንስሳታት ንሓይሽ ገይሩ ዝፈጠረና እግዚኣብሔር እኮ ኣእምሮ ስለ ዘለና እዩ። ስለ እንምርምር፣ ስለ እነስተውዕል እዩ። ስለዚ ተኸቲልና ንዝረኸብናዮ ተኸቲልና ክንከይድ ዘይኮነስ፣ እንታይ ደኣኒ ነቲ ዘሎ ነገራት ኣስተውዒልና ክንከይድ፣ መርሚርና ክንከይድ ከም ዝግብኣና ጐይታናን ኣምላኽናን መድሓኒናን የሱስ ክርስቶስ በዚ ይምህረና ማለት እዩ። ስለዚ ካብዞም ሃዋርያት እዚኣቶም ግን ብፍቕሪ እግዚኣብሔር ኣምላኽ ዝተቓጸለ፣ ፍቕሪ ኣምላኽ ኣብ ውሽጡ ዝመልኦ ሰብ ነይሩ እዩ ካብዚኦም። ሓንቲ ምስጢር ኣውፂኡ። ቅዱስ ዮሃንስ ነዚ ወንጌል ዝጸሓፈ እንታይ ኢልዎ ንጴጥሮስ? እንሆ፣ ቅድሜኹም ምባሉ ግን እንታይ ኢልዎም ጐይታ? እንሆ መስገርኩም ከላይ እቲ መግፈፊኹም ናብ የማን ጃልባ ኣቢልኩምዎ ደርብይዎ፣ ብዙሓት ክትረኽቡ ኢኹም ምስ በሎም፣ እንሆ 153 ግዘፍቲ ዓሳ ገፈፉ ይብል። 153 ዓሳ፣ ብዙሕ ዓሳ ገፈፉ። ወእንዘ መጠነዝ መብዝኅቱ ለዓሣ ኢተሠጥጠ መሥገርቱ ይብል። ክንድዚ ብዙሓት እንከለዉ እቶም ዓሳ ግን እቲ መግፈፊ እንታይ ኣይኮነን ይብል? ኣይተቐደደን ወይ ከዓ ኣይተበተኸን ይብል። ኣብዚ ግዜ እዚ ቅዱስ ሃዋርያ ዮሃንስ እንታይ ኢሉ ንጴጥሮስ? እንሆ ጐይታ እኮ ኢልዎ። ጐይታ እኮ እዩ ምስ በሎ፣ ሃዋርያ ጴጥሮስ ሰንቢዱ፣ ካብዚ ንታሕቱ ክዳን ነይርዎ፣ ካብዚ ንላዕሊ ዕርቃኑ ስለ ዝነበረ፣ ዘሊሉ ናብ ባሕሪ ኣተወ ይብል መጽሓፍ ማለት እዩ። ቀዳማይ ምስጢሩ፣ እንሆ ኣብ ቅድሚ ፈጣሪ፣ ኣብ ቅድሚ ኣምላኽ ዕርቃነይ ክቐውም ኣይግብኣንን እዩ ንኽብል። ካልኣይ ድማ፣ እንሆ በቲ ዝገበሮ ኣበሳን በቲ ዝገበሮ በደልን ኣዝዩ ውሽጡ ተቓጺሉ ነዲዱ ሕርቃን ስለ ዝነበሮ፣ ቀዲሙ ነታ ጃልባ ቀዲምዋ ናብ ጐይታ ክበጽሕ እሞ እግሩ ክስዕም ሰላምታ ንኽቕርብ ኢሉ እዩ ከምኡ ገይሩ ማለት እዩ። እዚ ጐይታና መድሓኒትና ጃልባ ናብ ጐይታ በጽሐት፣ እቶም ሃዋርያት እውን ናብ ጐይታ በጽሑ ማለት እዩ። ኣብዚ ግዜ እዚ ጐይታናን መድሓኒናን የሱስ ክርስቶስ ሙሉእ ለይቲ ክደኽሙ፣ ብቁሪ ክቕዘፉ፣ ብቁሪ ክቕጥቀጡ ከም ዝሓደሩ፣ ከም ዝጠመዩ ፈሊጡ እንታይ ገይሩ? ዓሳ ጠቢሱ ኣዳልዩሎም ጸኒሑ። መላእኽቲ ኣዳልዮምሎም ጸኒሖም ማለት እዩ። ካብቲ መላእኽቲ ዘዳለውሎም በሊዖም፣ ካብኡ እንታይ ኢልዎም? እንሆ ካብቲ ሕጂ ዝገፈፍኩምዎ ዓሳ ኣምጽኡ እሞ ጥበሱልና ንብላዕ ኢሉ ጐይታ ምስኣቶም ክበልዕ ከሎ ንሪኦ። በዚ ድማ ንጐይታናን መድሓኒናን የሱስ ክርስቶስ ስለምንታይ በሊዑ እንድሕር ተኢልና፣ እሱ ፈጣሪ፣ ስጋ ዝለበሰ ፈጣሪ፣ ልክዕ እሱ የሱስ ክርስቶስ ከም ዝኾነ ንኽኣምኑ፣ እንታይ ደኣ ምትሓት ወይ ከላይ ካልእ ነገር መንፈስ ከም ዘይኮነ ንኸርእዮም ኢሉ እዩ። በዚ ካልኣይ ምስጢሩ ድማ ሃዋርያት ዓሳ ገፊፎም መላእኽቲ ኸዓ ጠቢሶም ጸኒሖም። ስለዚ በቲ መላእኽቲ ዝጠበስዎ ዓሳን ካብቲ ሃዋርያት ዝገፈፍዎ ዓሳን ካብ ክልቲኡ ጐይታ ክበልዕ ከሎ ንሪኦ። እዚ ድማ እንሆ ብናይ መላእኽቲ ረድኤት፣ ብናይ መላእኽቲ ሓገዝ፣ ብናይ ትምህርቲ ሃዋርያት ኣሚኑ ብኢየሱስ ክርስቶስ ዝተማሕጸነ ምስ ኢየሱስ ክርስቶስ ክነብር ከም ዝኽእል ጐይታና ኣምላኽና እናሓበረና ካብ ናይ ሃዋርያትን ካብ ናይ መላእኽትን ዝጠበስዎ ዓሳ ክበልዕ ከሎ ንሪኦ ማለት እዩ። እዚ ምስ ተመገቡ ይብል ኣብ 15 ጀሚሩ ማለት እዩ። ዮሃንስ 21:15 ምስ ተመገቡ ጐይታናን መድሓኒናን የሱስ ክርስቶስ ዘረባ ጀሚሩ ኣብዚ ሕጂ ግዜ ማለት እዩ። ምስ በልዑ ማለት ከይበልዑ ቁሮም ኣርሒቑ ጥሜቶም ኣዐንጊሉ ኮፍ ምስ ኣበሎም እንታይ ክገብር ጀሚሩ? ክዛረብ ጀሚሩ ሕጂ ማለት እዩ። እንሆ እምድኅረ መስሑ ይቤሎ ለጴጥሮስ ስምዖን ወዲ ዮና ካብዚኣቶምሰ ኣብሊጽካ ዶ ተፍቅረኒ ኢኻ ኢልዎ። እንሆ ስምዖን ጴጥሮስ ወዲ ዮና ካብዚኣቶምሰ ኣብሊጽካ ዶ ተፍቅረኒ ኢኻ ኢልዎ። ጴጥሮስ እንታይ ኢሉ? ነቢከ ተአምር ከመ አነ አፈቅረከ። እንሆ ኣነ ከም ዘፍቅረካ ንስኻ እንታይ ትገብር ኢኻ ኢልዎ። ንስኻ ትፈልጥ ኢኻ። ቅድሚ ሕጂ ፈልጣ እታ ዝረኸበቶ ማለት እዩ። ቅድሚ ሕጂ እንሆ ኩሎም ሃዋርያት እንተተበተኑ ኣነ ግን እንታይ ኣይገብረካን ተመኪሑ ነይሩ እዩ። ኣይክሕደካን። ሕጂ ግን ቀዲሙ እዛ ቃል እዚኣ ኣብቲ ናይ ቅድሚ ሕጂ እንሆ ሃዋርያት እንተ ገደፉኻ እንተ ተበተኑ ኣነ ግን ብረድኤትካ ብምሕረትካ ክኽተለካ ክፍትን እየ እንተዝብል ነይሩ፣ ጐይታ እኮ ምፈቐደሉ ነይሩ። ግን ነዚ ሓዲጉ፣ ረድኤት ናይ እግዚኣብሔር ኣምላኽ ሓዲጉ ግን በቲ ዘለዎ ጥበብ ወይ ከዓ በቲ ዘለዎ ሓይሊ ተመኪሑ እንታይ ኢሉ? ኩሎም እንተገደፉኻ ኣነ ክኽተለካ እየ። እዚ ኸዓ እንታይ ኢሉ? ንሓደ ካብቶም ጊላ ናይ ኣይሁድ መጺኡ ክሕዞ ከሎ እንታይ ገይርዎ ነይሩ እዩ ጴጥሮስ? እዝኑ ቆሪጽዎ ነይሩ፣ ሓቀይ? ፈቲኑ ነይሩ እዩ መቸም። ነታ ዝተመክሓ ቃል ንክገብር ፈቲኑ ነይሩ፣ ግን ኣይትምክሕትኻስ ይትረፍ ደኣ ኢሉ ጐይታ እንታይ ገይርዎ? እቲ እዝኑ ዝተቆረጸ እውን እንታይ ክገብሮ ከሎ ንሪኦ? መሊሱ ከሕውዮ ከሎ ንርኢ። ጴጥሮስ ከም ዘይኮነሉ ነጊርዎ ማለት እዩ። በዚ ምሂርዎ ነይሩ። ግን ጴጥሮስ ኣይሓደገን፣ ትምክሕቱ ኣይሓደገን። ደርሆ ስጋዕ እዝኑ እኮ ኣይተማሃረን ማለት እዩ። ብደርሆ ግን ተማሂሩ ማለት እዩ። ስለዚ እግዚኣብሔር ኣምላኽ ብዙሓት ምምሃር ብብዙሕ ነገራት እዩ ዝምህረና ማለት እዩ። ነዚ ጴጥሮስ እንሆ ቀዳማይ ሕቶ ምስ ሓተቶ፣ ተፍቅረኒ ዲኻ ምስ በሎ፣ ንስኻ ትፈልጥ። ክፈልጥ ከም ዘፍቅረካ። በል እንታይ ኢሉ? ኣባጊዐየ ሐሉ ኢልዎ ቀዳማይ። ካልኣይ ግዜ ድማ ደጊሙ ልክዕ ጴጥሮስ ወዲ ዮና ካብዚኣቶም ሰብ ኣብሊጽካ ዶ ተፍቅረኒ ኢኻ? እወ ጎይታይ፣ ኣነ ከም ዘፍቅረካ ንስኻ እንታይ ትገብር? ንስኻ ትፈልጥ ኢኻ። በል እንታይ ግበር? መሓስአይ ሓሉ፣ መሓስአይ ሓሉ። ሳልሳይ እውን ልክዕ ከምዛ ሕቶ እዚኣ ስምዖን ወዲ ዮና ተፍቅረኒ ዲኻ ምስ በሎ ጴጥሮስ እንታይ ኮይኑ ምስሊ ሕጂ ግዜ ኮርዩ ማለት እዩ። እንሆ ሰለስተ ግዜ ስለ ዝኸሓድክዎ እኳ እዩ ሰለስተ ግዜ ከምኡ ገይሩ ዝሓተኒ ዘሎ። ለቱ ስብሐት። ጎይታናን መድሓኒናን የሱስ ክርስቶስ ግን ብዝቐደመ በደል ዝካታዕ፣ ብዝቐደመ በደል ቅርሕንቲ ዝሕዝ ኣምላኽ ኣይኮነን። ንስሓ ዝኣምን ብንስሕኡ ናብኡ ዝቐረበ ሰብ ይቕረ ዝብል ኣምላኽ እዩ። ጴጥሮስ ግን ይቕረ ከም ዝበለሉ ከም ዝሓደገሉ ስለ ዘይኣመነ እዩ። ስለ ኣብ ውሽጡ ዝነበረ ጥርጥር ስለ ዘይረሓቐሉ እዩ። ልክዕ ከም ዝሓተቶ፣ እንሆ ኣነ ከም ዘፍቅረካ ንስኻ ትፈልጥ ኢኻ ኢሉ ምስ ደገመሉ ሳልሳይ ግዜ፣ በል ኣባጊዐይ ሓሉ ኢልዎ። ኣብ ግእዝ እንታይ ትብል እዛ ሳልሰይቲ? ኣባግዕትየ ይብል። ኣባግዕየ፣ መሓስእየ፣ ኣባግዕትየ። ብናይ ጓል ኣንስተይቲ ጾታ ማለት እዩ። ኣብ ናታ ቀዳመይቲ ኣባጊዐይ ዝበሎም ሃዋርያት፣ ኣብ ትሕቲኡ ዝነበሩ ሃዋርያት፣ ንዕኦም ሓልዎም፣ ንዕኦም ተንከባኸቦም። ፍጻሜኡ ግን ንኹሎም ዝትስኡ ድሕሬኻ ዝትስኡ መምሃራን፣ ጳጳሳት፣ ኤጲስቆጶሳት፣ ንኹሎም እንታይ ኩን? መምህር ኩን፣ ሓልዎም፣ ዓቅቦም፣ ብእምነት ጸኒዖም ንኽነብሩ ግበሮም ዝብል። እዚ ዕለት እዚ፣ እዚ ቃል እዚ ኣብዚ እዛ መዓልቲ እዚኣ ናይ ጴጥሮስ ዝተሸመሉ መዓልቲ እዩ። ብዙሓት ብዙሕ ኔጌቲቭ ወይ ከዓ ብዙሕ ኣሉታዊ ነገር ንሪኦ ንኽእል ኢና፣ ግን ጴጥሮስ ዝተሸመሉ መዓልቲ እዩ፣ ካልኣይ ግዜ ማለት እዩ። ካልኣይ ግዜ፣ ካልኣይቲ እውን መሓስእየ ክብሎ ከሎ ነቶም 72 ኣርድእት ዝተባህሉ እዩ መጀመሪኡ። ፍጻሜኡ ግን ንኹሎም ድሕሪ ዝትስኡ ኣርድእቲ ንብምሉኦም ሓልዎም። ሳልሳይ ድማ ኣባግዕትየ ዝበለን 36 ቅዱሳን ኣንስቲ ደድሕሪኦም ዝኽተላ ዝነበራ፣ ፍጻሜኡ ድማ ንኹሉ ምእመን ጴጥሮስ ክሕሉ ስልጣን ከም ዘለዎ፣ ብኡ ናይ ጴጥሮስ ድማ ንኹሎም ካህናት ኣብ ልዕሊ ህዝቢ ስልጣን ከም ዝሃቦም በዚ ንርኢ ማለት እዩ። ጴጥሮስ ግን እንታይ ኢሉ? ኔጌቲቭ ኣተሓሳስባ ክሓስብ ከሎ ንሪኦ። ኖ፣ ሰለስተ ግዜ ስለ ዝኸሓድክዎ ሰለስተ ግዜ ሓቲትኒ። ጎይታ ግን ብፍቕሩ ገይሩ ከተዓርቆ፣ ብፍቕሩ ገይሩ ክሸሞ ደኣ እምበር ሕንኡ ክፈዲ ኢሉ ኣይኮነን ኣምላኽ ከምዚ ገይሩ ማለት እዩ። ስለዚ ሰለስተ ግዜ ሓንቲ ቃል ምሕታቱ ብሰለስትነቱን ብሓድነቱን እንሆ ብፍቕሩ ድማ ይሸሞ ከም ዘሎ ንቅዱስ ጴጥሮስ ክሕብሮ ኢሉ ዝነገሮ ቃል ደኣ እምበር ንጴጥሮስ ክነቕፎ ወይ ከኣ ንጴጥሮስ ካልእ ነገር ክገብሮ ኢሉ ኣይኮነን እዚ ኢልዎ ማለት እዩ። ስለዚ ቅዱስ ጎይታናን ኣምላኽናን መድሓኒናን የሱስ ክርስቶስ ንቅዱሳን ሃዋርያት በዚ ነገራት እዚ ገይሩ ናብቲ ዝነበሮም ናይ ቀደም ሽመት ከም ዝመለሶም እንርኢ ማለት እዩ። እዚ ንሕና ድማ ኣብዚ ግዜ እዚ ብብዙሕ ነገራት ካብዚ ነገራት እንታይ ኢና ንምሃር እንድሕር ተኢልና፣ ንጎይታናን ኣምላኽናን መድሓኒናን የሱስ ክርስቶስ ከይሓዝና እንገብሮ ኣገልግሎት፣ ንጎይታናን መድሓኒናን የሱስ ክርስቶስ ከይሓዝና እንገብሮ እንነብሮ ናብራ ሰራሕነ ኵላ ሌሊተ ወኢአኀዝነ ወኢምንትኒ እዩ ዝኸውን ማለት እዩ። ሙሉእ ህይወትና ክንደክም ኢና፣ ሙሉእ ህይወትና ክንጽዕር ኢና፣ ግን ሓንቲ ነገር ከይሓዝና ክንተርፍ ኢና ማለት እዩ። ብምድራዊ ነገር እንድሕር ደኣ ተኢልና፣ እግዚኣብሔር ኣምላኽ ካብቲ ዝህበና፣ እግዚኣብሔር ኣምላኽ ካብቲ ንሱ ጉልበት ሂቡ ሰሪሕና ዘምጻናዮ በረኸት፣ ካብቲ ዘምጻናዮ ገንዘብ ዕሽር እንድሕር ደኣ ተዘይከፊልና፣ ሰራሕነ ኵላ ሌሊተ ወኢአኀዝነ። ድኻም እዩ ማለት እዩ። እቲ ዝሓዝናዮ ነገር ኣይተባረኸን ማለት እዩ። እቲ ዝሓዝናዮ ነገር ኣብ ቅድሚ እግዚኣብሔር ኣምላኽ ዋጋ የብሉን ማለት እዩ። ኣብ ምድሪ እንኸስር፣ ኣብ ሰማያት ድማ የማን ዝተባህለ ኣብ ብየማናይ ወገን ጃልባ መርበብትኹም ወይ ከኣ መግፈፊኹም ደርብዩ ዝተባህለ ኣብ መወዳእታ ኣብ የማን ንምቋም እውን ዓቕሚ የብልናን ማለት እዩ። ሰራቒ ቅድሚ እግዚኣብሔር ኣምላኽ ኣይቀውምን እዩ መቸም። ሰራቒ ካብተን 10 ትእዛዛት ናይ እግዚኣብሔር ኣምላኽ ሓንቲ እንታይ እያ ትብል? እንታይ ትብል? ኣይትስረቕ። እንታይ ትብል? እንታይ ትብል? ዓው ኢልኩም ተዛረቡ። ስለዚ እግዚኣብሔር ኣምላኽ ካብ ዝሃቦ ዕሽር ዘይከፍል ሰብ ሰራቒ እዩ ማለት እዩ። ሰራቒ ድማ ኣብ ናይ እግዚኣብሔር ኣምላኽ መኣዲ ክካፈል ኣይግብኦን እዩ። ዕሽር ዘይከፍል ሰብ ብሕጊ መጽሓፍ ቅዱስ እንድሕር፣ ብሕጊ ናይ እግዚኣብሔር ኣምላኽ እንድሕር ተመጺና፣ ዕሽር ዘይከፍል ሰብ ቁርባን እውን ኣይምልከቶን እዩ። ቁርባን ክቆርብ ኣይፍቀዶን፣ ምኽንያቱ ሰራቒ እዩ። እንሆ ካብቲ ዝኣተኹሞ ዓስራይ ኢድ ናይ መን እዩ? ካብ ዘእተናዮ ዓስራይ ኢድ ናይ መን እዩ? ናይ እግዚኣብሔር። ስለዚ ዓስራይ ኢድ ናይ እግዚኣብሔር ሰሪቑ ክቆርብ ኢሉ ዝመጽእ፣ ዝቆረበ ኮይኑ ክስምዖ ይኽእል እዩ፣ ግን መላእኽቲ ካብ ኣፉ ወሲዶም፣ ቀደም ተወሲዱ እዩ ማለት እዩ። ስለዚ እግዚኣብሔር ኣምላኽ ካብቲ ዝህበና በረኸት ናቱ ዘበለ ናብኡ ክንመልሶ ይግብኣና እዩ። ስለዚ ከምዚ ናይ ሃዋርያት እንሆ ሸይምዎም እንከሎ፣ እንሆ ዝዓበየ ሰማያዊ ጸጋ ሂብዎም እንከሎ፣ ግን ካብቲ ናይ ዝሃቦም ሽመት ተመሊሶም ኣብ ናይ ስጋ ነገር ክደኽሙ ከለዉ፣ ናይ ስጋ ነገር እውን ክሰልጦም ኣይከኣለን ማለት እዩ። ናይ ስጋ ነገር ሓደ ዓሳ እውን ክሕዙ ከም ዘይክእሉ ርኢናዮ ማለት እዩ። እዚ ንሕና እውን በዚ ንእግዚኣብሔር ኣምላኽ ዝግብኦ እግዚኣብሔር። እንሆ ናይ ቄሳር ንቄሳር እዩ፣ ናይ እግዚኣብሔር ከኣ ንመን እዩ? እግዚኣብሔር እዩ። ስለዚ ናይ እግዚኣብሔር ናብ እግዚኣብሔር ክነቕርብ እግዚኣብሔር ኣምላኽ ደግፈና ማለት እዩ። ስለዚ ኣብ ናይ መንፈሳዊ ህይወትና ድማ እንሆ ብ40 ብ80 ተጠሚቕና ናቱ ክርስትያን ናቱ ሰባት ተባሂልና ተጸዊዕና ኢና እሞ እንሆ ናቱ ልብሲ ለቢስና ናቱ ነገራት እናተኸተልና ኣብ ቅድሚ እግዚኣብሔር ኣምላኽ ኣብ ሰማይን ኣብ ምድርን ኩሉ ነገራትና ክሰልጠና ብየማን ንምቋም ከብቅዓና ቅዱስ ፍቓዱ ይኹነልና። እንሆ መርበብ ዝተባህለ መግፈፍ ዝተባህለ ወንጌል፣ ናይ ወንጌል ምስጢር እዩ። እቲ ባሕሪ ዝተባህለ ኸዓ ዓለም እዩ። እቶም ዓሳ ኸዓ ንሕና ደቂ ሰባት ኢና ማለት እዩ። እዚ እቶም ኣቦታትና ካህናት መምሃራን ወንጌል ተማሂሮም ብመርበብ በቲ ዝተባህለ ወንጌል ምሂሮም ገፊፎም ናብ መንግስተ ሰማያት ከእትዉና ስልጣን ከም ዘለዎም ምልክት እዩ። እንታይ ይብላ ኣብቲ ቃልቲ? እንሆ ክንድዚ ብዝሖም እንከለዉ እዞም ዓሳታት እቲ መርበብ ወይ ከላይ እቲ መግፈፍ እንታይ ኣይኮነን ይብል? ኣይተቐደን ወይ ከዓ ኣይተበትከን ይብል። እዚ ከዓኒ መንግስተ ሰማያት ዝኣተወ ሰብ እንተኣተወ ኣይትመልእን እያ ማለት እዩ። ኩልና ኣብ መንግስተ ሰማያት ንኽንኣቱ ተዓዲምና ኣለና። በዚ ወንጌል እዚ ተኸቲልና፣ ነዚ ወንጌል እዚ ተማሂርና ኣብ ቅድሚኡ ንምቋም ከዓኒ ናትና ስራሕ እዩ ማለት እዩ። እግዚኣብሔር ኣምላኽ በዚ ዝተማሃርናዮ ቃላት 30፣ 60፣ 100 ሰናይ ፍረ ክንፈሪ ቅዱስ ፍቓዱ ይኹነልና። በረኸቶም ናይ ቅዱሳን ሃዋርያት፣ በረኸት ናይ ትንሳኤ ይዓድለና። ስለ ዝመሃረናን ዝገሰጸናን ምስጋና ንዕኡ ይኹኖ። ስብሐት ለእግዚአብሔር። ቃለ ሕይወት የስምዓልና። ድጋሚ ቃለ ሕይወት የስምዓልና። እሺ፣ ኣቦና ብጸሎት ክዓጽዉልና ኣብዚ ዝውፈ እንታይ ይበሃል ኣሎ? ኣቡነ ዘበሰማያት ክደግሙልና ኣቦና። ሕራይ፣ እዚ ኣምላኽ እዚኣ ዲያቆን ሒዝዋ ዘሎ እዚኣ ድማ ንቤተክርስትያንና ምንጻፍ ሂብወና ኣለዉ። ገበርቲ ሰናይ ዝኾኑ እግዚኣብሔር ኣምላኽ ይቀበለሎም። ብዙሕን ውሑድን፣ ብሕቡእን ብግሁድን ዝሃቡ እግዚኣብሔር ኣምላኽ ንዕኦምን ምጽዋቶም ይቀበል። ሰዓተ መዓልቲ ዝባረኸ ጎይታ፣ ሰዓተ ሌሊት ዝባረኸ ጎይታ፣ ሰዓተ መዓልቲ ይባርኸና፣ ብሩኽ ትንሳኤ ይግበረልና። በረከት ረድኤት ናይ እመ ኣምላክ ናይ ኩሎም ቅዱሳን ሰማዕታት ይክፈለና እግዚኣብሔር ኣምላኽ። ንሃገርና ክልልቲ በግርማ ሕጽርቲ መንፈስ ቅዱስ ይበለና። ንበል ኣቡነ ዘበሰማያት። እሺ፣ ብሓንሳብ ንኹን። ከበርታና ከለና። ንዝመጽእ ዘሎ ሓሙስ ሰማዕና። ንዝመጽእ ዘሎ ሓሙስ ዕርገት ስለ ዝኾነ ቅዳሴ ክህልወና እዩ። ሰዓት ክንደይ ከም ዝኽፈት ግን ኣብቲ መራኸቢ ብዙሓን ክንሕብረኩም ኢና። ኣብ ዝመጽእ ዘሎ ሓሙስ ግን ቅዳሴ ኣለና። ቅዳሴ ንግሆ እዩ።